ཇུ་ལེ། དེ་རིང་Speak Ladakh interview series སི་ཅེབ་ཊར་གསུམ་པའི་ནང་དེ་རིང་ང་དང་མཉམ་པོ་ཨི་ཟུག་པར་སོ་ནལ་ཊི་བཞུགས་ཏེ་ཡོད། གཞན་ང་དང་ལ་དྭགས་པ་ཚང་མ་ཁོང་སྐོར་ལ་མཁྱེན་མཁྱེན་པ་ཡིན་ནོག། གལ་ཏེ་ང་དང་ལ་དྭགས་སི་ལོ་རྒྱུས་ཡང་ན་ལ་དྭགས་སི་རྒྱལ་རབས་ལོངས་ཏེ་ལྟ་ན་དེ་ནི་ཁོང་མཚན་དེ་ནི་གསེར་ཡིག་མཉམ་པོ་བྲིས་ཏེ་ཐོབ་ཨིན། དེ་ནི་ཁོང་སྤྱི་ཚོགས་ལ་ཞབས་ཏོག་ཞུ་ཅེས་སི་ཕི་ཡ་ཡང་ཁམས་བདེ་ལས་ཁུངས་ནང་དེ་ནི་ཕྱག་ལས་གང་ཤན་མཛད་ཅེས་སི་ཕི་ཡ་རྒྱ་གར་གཞུང་ཕྱོགས་ནེ་པདྨ་ཤྲི་ཨེ་ཝརཌ་ཕུལ་ཏེ་ཨིན་ནོག། དེ་ནི་མཉམ་པོ་མཉམ་པོ་དེ་ནི་འཇིག་རྟེན་འདི་ཀ་དེ་ནི་ཁོང་མཚན་མོ་དེ་ནི་1000 Peace Women ནི་ལིསྟ་ཏེ་ནང་ཆུད་དེ་ཡོད་ཀྱག། སྐྱོད་པ་དེ་རིང་ང་དང་མཉམ་པོ་བཞུགས་ཏེ་ཡོད། The first gynecologist of Ladakh, Doctor Tsering Lhandol. དེ་ནི་དེ་རིང་ང་དང་ཌོག་ཊར་ཚེ་རིང་ལྷ་སྒྲོལ་རེ་དེ་ནི་མི་ཚེའི་སྐོར་ལ་ཡང་ཁོང་ཀ་ཟུག་དཀའ་ལས་བར་དོ་བསྣམས་ཏེ་དེ་ནི་སྤྱི་ཚོགས་ལ་ཞབས་ཏོག་ཞུས་ཨིན། དེ་ནི་དེའི་སྐོར་ལ་ང་དང་དྲི་བ་དྲིས་ལན་ཅིག་མཛད་ཅེས་ནོག། སྐྱོད་པ་དེ་ནི་ཚང་མའི་སང་སྔན་ལ་དེ་ནི་ངའི་Speak Ladakh team མི་ཕྱོགས་ནེ་དེ་ནི་ཌོག་ཊར་ཚེ་རིང་ལྷ་སྒྲོལ་ལ་དེ་ནི་ཨི་ཀ་དགའ་བསུ་ཞུ་ཨིན། ཇུ་ལེ་ཌོག་ཊར་ལེ། ཀ་ས་ཌོག་ཊར་ལེ། དེ་ནི་ཚང་མའི་སང་སྔན་ལ་དེ་ནི་ངས་ཉེ་རང་རང་དེ་ནི་ཕེ་མི་ལི་སྐོར་ལ་དེ་ནི་ཉེ་རང་ཨ་བ་ལེ་ཨ་མ་ལེ་ཅི་ཕྱག་ལས་ཤིག་མཛད་རེད་པིན། ཉེ་ཞ་སྤུན་ལ་ཙམ་ཞིག་ཡོད་པིན། དེ་ནི་དེ་སྐོར་ལ་ང་ཞ་ཚང་མ་ཙ་པིག་ཞིག་མོལ་ན་ཨོང་ལེ། ཀ་ས། ངའི་ཨ་བ་ལེ་མཚན་ལ་ཨི་ཟུག་རིག་འཛིན་རྣམ་རྒྱལ་ཞུ་ཅེས། ཨ་མའི་མཚན་ལ་ཨི་ཟུག་པདྨ་ཆོས་སྐྱིད། ཀ་ས་ང་ཞ་ཨི་ཟུག་གི་མི་སྲིང་བོ་དྲུག་ཡོད་ཅུ། བུ་མོ་གསུམ་བུ་ཚ་གསུམ། དེ་ནེ་ང་ཞའི་མ་ནེ་ཕྲུ་གུ་མང་པོ་ཡོད་མཁན་ཅིག་ཡོད་པིན། ཨ་བ་ང་ཞའི་ཁང་པའི་ནང་མང་ཆེ་ཨི་ཟུག་གི་ས་ཁྱད་དི་ལས་སི་ཀ་ཨེག་རི་ཀལ་ཅར་ཀ་དུག་མཁན་ཨིན་ནོག། དེ་ནེ་ཡང་ནོཀ་རི་ཅོ་མཁན་སུའང་མེད་པིན། ཀ་ས། ཀ་ས་ནི། ཀ་ས། དེ་ནེ་ཨ་ནི་ལེ་ཉེ་རང་ཆུང་དུས་ལ་ཡོད་ཙ་ན། དེ་ནེ་དེ་དུས་སྤེར་ན་ང་དང་ལ་དྭགས་ལ་མ་ཡར་རྒྱས་མང་པོ་སོང་སྟེ་མེད་པིན། དཀའ་ལས་བར་དོ་མང་པོ་ཡོད་པིན། དེ་ནེ་ང་དང་ཀ་ཟུག་མོ་བཱའིལ་ཨིན་ཊར་ནེཊ་ཟེར་ར་ཙོགས་ཤིག་ཡ་མོ་ཊོར་འཁོར་ལོ་ཟེར་ར་མེད་པིན། སྐྱོད་པ་ཉེ་རང་ཆུང་དུས་སི་དུས་པོ་ཀ་ཟུག་ཅིག་ཡ་ཉེ་རང་ཕུད་པིན། ཡང་ཉེ་རང་དེ་ནེ་སྐུ་ལིང་མོ་ཀ་རུ་མཛད་པིན། དེ་སྐོར་ལ་དེ་ནེ་ང་ཞ་ཙ་པིག་ཞིག་མོལ་ན་ཨོང་ལེ། གོ་མ་མི་ཤན་སྐུལ་ལི་ཡོད་པིན། མོ་རེ་ཝིན་མི་ཤན་སྐུལ། ཀ་ས་ནི། ལྔ་པ་ཚུགས་པ་དེ་རུ་སིལ་པིན་ལེ། མི་ཤན་ཀམ་པའུན་ཌི་ནེ་ཡོད་པིན། ཀ་ས། དེ་སྟིང་མོ་ནེ་ང་ལྔ་པའི་སྟིང་ནེ་དྲུག་པ་ནེ་ཕར་ལ་10པ་ཚུགས་པ་ངས་Government High School ནང་སིལ་པིན། ཀ་ས། དེ་ར་ཀོ་ཨེཌ་ཡོད་པིན། བུ་ཚ་བུ་མོ་ཚང་མ་མཉམ་པོ་ལེ། གརལ་སྐུལ་བ་ག་ལ་ཅང་མེད་པིན་ཇུ། ཀ་ས་ཀ་ས། དེ་ནེ་དེ་ཀ་སིལ་ཏེ་ཡོངས་པིན། དེ་ནེ་དེ་ཟ་ནེ་དཀའ་ལས་བར་དོ་དེ་བོ་ཞུ་ན། མ་དཀའ་ལས་བར་དོ་ཅང་ངའི་བསམ་པའི་ནང་ང་མ་ནེ་དེ་ཙམ་ཞིག་མ་ཚོར། ཅི་ཞུ་ན་དཀགས་པོ་ད་ཡོད་པིན་ལེ། སྐུལ་ལ་འགྲུལ་ཏེ་ཆ་ཅེས་དེ་ད་ལ་མོ་སོང་བ་ལེ་ཀི་ལོ་མི་ཊར་2་འགྲུལ་ཏེ། དེ་ནེ་མཉམ་པོ་མ་དག་སའི་ཕྲུ་གུ་ཙོགས་ལ་ཙམ་ཞིག་ང་དང་ཕ་མ་གུན་ནི་ནང་རྟགས་སལ་ཅེས་སི་ཨི་ཟུག་ཞིག་ཁྲིམས་ཤིག་མ་ནེ་མི་རུག། ཀ་ས་ཀ་ས། རང་ཅི་སིལ་ནང་སིལ། དེ་ནེ་ཁང་པ་ཡོངས་ཏེ་སྟིང་མོ་ནེ་ང་པི་ཚང་མ་ཁང་པའི་ལས་ཅོ་བཅུག་ཡོད་པིན་ལེ། སྔ་ཏོག་ནེ་བ་ལང་རྩྭ་བཏང་ཅེས་ལེ། རྩྭ་ལན་ཐེ་ཅེས་ལེ། དེ་ནེ་མཉམ་པོ་མཉམ་པོ་དགུན་དགུན་ལ་ལེ་བལ་འདམ་མ་ཅོ་བཅུག་ཅེས་ལེ། བལ་ཁལ་བཅུག་ཅེས་ལེ། ལ་ཅེས་ལ་བཅུག་ཅེས་ལེ། དེ་ཁྲིམས་པོ་མ་བདེ་མོ་འདུག་དེ་ཟ་ནེ་ལེ། ཀ་ས་ནི། ད་དེ་ལྟས་ཏེ་ཁྱེར་ན་དག་སའི་ཕྲུ་གུ་ལ་དེ་ཁྲིམས་པོ་མེད་པ་ཁོང་ལ་ཁ་ཇི་སྟེར་ཅེས་གོས་ལག་རྒྱལ་ལ་སྐོན་ཅེས་ཤིག་མ་ནེ་དེ་ཁྲིམས་པོ་མ་ནེ་བུད་དེ་འདུག་མི་རུག། ད་དང་དེ་རིང་ཡང་གཟིགས་ན་ཉེ་རང་ལེ་ད་ཀམ་པིའུ་ཊར་ཙོགས་ཡོད་དེ་ནོག། དེ་ན་ཚོ་ཊི་ཝི་ཡོད་དེ་ནོག། ད་དེ་ན་ཚོ་སྐོར་ཡང་སྤ་མང་པོ་ཡོང་འདུག། དམག་མི་མང་པོ་ཡོང་འདུག། ལོ་གཅིག་ན་དེ་ནེ་དང་དེ་རིང་ཕྲུ་གུ་ལ་མ་ཨེགས་པོ་ཇར་མང་པོ་ཐོབ་སྟེ་ཡིན་ཏིག་འདུག་ཨ་ལེ། ཀ་ས། སྐྱོད་པ་ཉེ་རང་དུས་ལ་དེ་ནེ་ཙམ་ཨེགས་པོ་ཇར་ཅིག་མང་པོ་མེད་ཀྱག། མེད་ནང་དེ་ནེ་དེ་ཉེ་རང་ཨི་ཌོག་ཊར་ལྡན་ཅེས་ཌོག་ཊར་ཅོ་ཅེས་སི་འདོད་པ་བོ་ཀ་ཟུག་ཅེས་སྐྱེས་ས་ན་ལེ། ཌོག་ཊར་ཅིག་སྐྱོད་ཅུ་ཟུག་གི་དེ་ཨི་ཌོག་ཊར་སར་ལ་ས་ནི་ཟེར་མཁན་ཅིག་གོ་མ་གའི་ནེ་ཀོ་ལོ་ཇིསྟ་མ་ནོག། ཨེ་སིས་ཊེནཊ་སར་ཇན་ཅིག། ཁོང་མ་ནེ་ཀ་རུ་ལྟད་མོ་ཆ་ནང་སྟེ་ཐོག་ཁུར་ཇེང་པེ་ག་བཏང་སྟེ་དེ་ནེ་ཁོང་སྐྱོད་ཅེན། ཀ་ས། མ་ནེ་ང་མ་ཧྲན་ཏེ་ཨིམ་པྲེས་སོང་། ངའི་བསམ་མ་ནེ་རྒྱལ་ལ་སོང་། ད་ཡོ་རྒྱལ་ལ་འདུག། དེ་ཟུག་ཞིག་ཀ་ནེ་མེད་འགྲུབ་དགོས་སོང་བསམ་ཡོད། ཀ་ས། དེ་ནེ་ཀུ་ལེ་ཀུ་ལེ་སྐུལ་ལ་སོང་། སྐུལ་སོང་པ་སང་དེ་ཟ་ནེ་ང་ཡ་སའེན་སི་ལབ་མཁན་རྒྱལ་ལ་མ་ནེ་མེད་པིན་ལེ། ཨི་རོ་ལེ། དེ་ནེ་པྲེག་ཊི་ཀལ་ད་མ་ནེ་སྤེ་ར་མེད་ཀྱག། ཕི་ཟིགས་ཀེ་མིས་ཊྲི་ནང་མ་སི་ཊར་ཡོད་པིན་ལེ། དེ་ནེ་ང་ཞ་དྲུག་པའི་ནང་ཨང་རེ་ཟི་ལབ་པ་པིན་ལེ། ཨེ་བི་སི། ཀ་ས་ནི། མ་དཀའ་ལས་བར་དོ་ཆེན་མོ་ཞིག་ཡོད་པིན་ལེ། ལེང་གུ་ཨེཇ་ལེ། བིལ་ཀུལ་ལེ། དེ་ནེ་ཅི་ཚང་མ་ནོག་པ། ད་ཧིན་དི་ཡང་སིལ་ཅེན། བོད་ཡིག་ཡང་སིལ་ཅེན་ལེ། དེ་བ་ནེ་ཡང་པོ་ཨུར་དུ་ཡང་སིལ་ཅེན། སབ་ཇེཀ་པོ་ཚང་མ་ཨུར་དུ་ནང་ཡོད་པིན་ལེ། སྤེར་ན་ཧིས་ཊྲི་ཇོ་གྲ་ཕི་ཀ་ཧ་ནི་དུ་ནི་ཡ་ཟེར་འདུག་དེ་ཟ་ནེ། ཀ་ས་ནི། དེ་ནེ་དེ་གི་ནང་ན་མེ་ཊྲིག་གི་ནང་ཨིམ་ཐི་ཧན་བཏང་སང་ང་ལ་ང་དང་མི་ཌལ་ལི་སྟིང་ནེ་ ཧིས་ཊྲི་ཇོ་གྲ་ཕི་ཀི་ཏབ་པེ་ནང་ཀོས་ཅན་གུན་ལེ་ཨིང་ལིཤ་ནང་ཡོང་འདུག། ཨོ་ཡ་ལེ། ཨིང་ལིཤ་ནང་ཡོངས་པ་སང་ཁོ་རང་མེན་ཊེགསཊ་པོ་ཁོ་རང་ཨུར་དུ་ནང་ལེ། ཏེ་ནེ་ཏེ་ཟ་ནེ་ཏེ་ཀོས་ཅན་མང་ང་ར་ཏྲ་བཏང་བ་ཤེས་ལེ། ཏེ་ནེ་སི་ཛ་ནལ་ཕི་ནོ་མེ་ན་ཟེར་ན་མོ་སམ་ཀེ་ཏ་ག་ར་བ་ཏབ་དིལ་ཟེར་འདུག་ལེ། ཡ། ད་ཏེ་བ་ར་ཏྲེག་བཏང་ཏེ་འདུག། ཀ་ས་ཀ་ས། ཏེ་ནེ་ཏེ་བ་སོང་ཏེ་སྟིང་མ་ནེ་ཏེ་ཀོས་ཅན་བ་སོང་པར་པར་རེ་ལེ་ཨི་ཟུག་ཡང་ཆ་རུག། ཨ་བོ་ཧ་མི་གོ་ཅེས་པེ་ས་ཨན་སར་བི་ཡང་ཅི་གཏོང་ཞིག་བཏང་ཅེས་ལེ། ཏེ་ཟུག་སྐལ་ལ་བར་དོ་ཡོད་པིན། ཀ་ས་ཀ་ས། ཏེ་ནེ་ཨ་ནི་ལེ་ཉེ་རང་སྐུ་ལིང་མོ་ཉེ་རང་ཨུར་དུ་མི་ཌི་ཡམ་ན་མཛད་ཀྱག། ཀ་ས། ཏེ་ནེ་ཉེ་རང་MBBS་མཛད་ད་ཉེ་རང་རྒྱ་གར་ར་སྐྱོད་དེ་ནོག། ཏེ་ནེ་MBBS་པོ་དག་ས་སེ་ལེ་བས་ཚང་མ་ཨིང་ལིཤ་ན་ཡོང་ནོག། ཨིང་ལིཤ་སྐྱོད་པ་ཉེ་རང་ཏེ་ནོ་མ་ཡང་ཤན་ཏེ་སྐལ་ལ་བར་དོ་མ་ཐོང་ལེ། ཏེ་བོ་ད་སྐལ་ལ་བར་དོ་ཏེ་ཟ་ནེ་ཅི་ཤེས་མ་ནེ་བརྩོན་འགྲུས་ང་ཅན་ནི་ཅོས་ཀ་ནེ་ཅེས་འདུག་ལེ། ཀ་ས། ཏེ་ཟ་ནེ་ང་ཀོ་ལེཇ་ལ་ཆ་ཟ་ནེ། སོང་སྟེ་སྟིང་པོ་ནེ་ད་གོ་མ་སའེན་སི་མ་ནེ་རྒྱལ་ལ་ཨི་རུ་མེ་ཊྲིག་ཨེག་ཛམ་བཏང་ཟ་ནེ་ང་སའེན་སི་སབ་ཇེཀ་མ་ནེ་མ་བཏང་ཨིམ་ཏི་ཧན་ནི་ནང་ཨ་ཟུག་གི་ཀོ་མ་ནེ་པེ་པར་མ་ནེ་མ་བཏང་ཨ་ཡང་སབ་རེ་ཨོབ་ཤ་ནལ་གུན་ནི་ནང་པ་སོང་པ་སང་མེ་ནེཇ་ཅོས་ཡ་ལེ། ཅོས་ཏེ་ཨ་རོ་སའེན་སི་སབ་ཇེཀ་ནེ་ཅེས་པོ་ཀགས་པོ་ཆ་རུག་ཕི་ཟིགས་ཨེན་ཀེ་མིས་ཊྲི་མེད་པ་སང་། ཨིན་ནའང་ཕི་ཟིགས་ཀེ་མིས་ཊྲི་ནང་ང་ཨི་ཟུག་ཐུགས་རྗེ་ཅན་ཅིག་ཡོད་པིན་ལེ། ངའི་ཨི་ཟུག་པོ་པྲིན་སི་པལ་པོ་ཏེ་ཟ་ནེ་ཝོ་མེནས་ཀོ་ལེཇ་ལ་ལེ་མིས་མ་ཧུ་དཱ་ཟེར་ཁན་པོ་བཞུགས་ཏེ་འདུག་ལེ། ཀ་ས། ད་ས་ཌོག་ཊར་ན་སིར་རི་ཤིང་མོ་ཆུང་ཆེན་མོ་ནོག་ལེ། ཁོང་ནེ་མོ་ལག་ལེ་ཨི་ལ་དྭགས་པ་བོ་ལ་ཀ་ནེ་མེད་སའེན་སི་ཏོང་། ཡ། ཀོ་ཤིས་ཅོ་ཅུག། ཀ་ས། ཏེ་ནེ་མེ་ང་སའེན་སི་ཐོབ་པ་ཀ་ལེ། ཡ་ཡ་ལེ་ཀ་ས། ཏེ་ཀ་སོང་ཏེ་ནེ་ངའི་ཏེ་ཚང་མ་སོང་པ་སང་། ཏེ་ན་ང་ཞའི་ཧོས་ཊེལ་ནང་ཡང་མ་ཌྲ་སི་པྲོ་ཕེ་སར་ཅིག་འདུག་ལེ། ཁོང་ལ་མ་སྙིང་རྗེ་ཡོངས་ཀྱག་ལེ། ཨི་ལ་དྭགས་པ་ཁོང་ལ་ཤོག་མ་རྒྱལ་ལ་འདུག། ངའི་ལབ་ཨིན་བསམ་སྟེ། བོ་ཊ་ནི་ནང་ཟོ་ལོ་ཇི་པྲོ་ཕེ་སར་ཅིག་ཐིག། ཟོ་ལོ་ཇི་གི་པྲོ་ཕེ་སར། ཁོང་ནི་ང་མ་ཡ་ཤ་ཅོས་ལེ། ལབས་ཉམ་པོ། ཡ་ཡ་ཡ། ཨི་གུན་མ་སྡིག་པ་འདུག་བསམ་སྟེ་ཨིན་འདུག་ཀ་ས། ཏེ་ཟུག་ཐུགས་རྗེ་ཅན་མི་རེ་ནང་ཐོབ། ཀ་ས་ན་ཀ་ས། སབ་ཇེཀ་པང་ཐོབ་ཏེ་བ་ན་ཉམ་པོ། ཧོས་ཊེལ་ལི་ནང་ཁོག་ཁོ་རང་བཞུགས་ཁན་ཅིག་ཨིན་ང་། ང་པི་ཚང་མ་ལ། ཏེ་ཨ་ནི་ལེ་ང་ཏང་ང་ཞའི་ནུབ་ར་ཧོན་ལ་ཏེ་ནེ་ངེ་ཞའི་ཨ་བ་ལེ་ཨ་བ་རིག་འཛིན་རྣམ་རྒྱལ་ལེ་སྐོར་ལ་ཏེ་ནེ་མི་འོ་ནེ་མ་ཡོན་ཏན་མང་པོ་བརྗོད་འདུག། ཏེ་ནེ་ཁོང་ཏེ་ནེ་ཆེ་ཆུང་ཚང་མ་ཏེ་ནེ་ཞབས་ཏོག་ཞུ་ཁན་ཅིག་ལོན་ཧྲུལ་ཁན་ཅིག་ཡོད་པིན་བརྗོད་འདུག། སྐྱོད་པ་ཉེ་རང་ཨ་བ་ལེ་ཏེ་ནེ་ཉེ་རང་ཀ་རི་ཡར་ཨིན་ན་ཉེ་རང་ལའིཕ་ཨིན་ན་ཏེ་ནེ་ཉེ་རང་ཌོག་ཊར་ལྡན་ཅེས་ཨིན་ན་ཙམ་ཞིག་ཨིན་སི་པ་ཡར་ཅོས་ཙམ་ཞིག་ཁོང་རོལ་ཡོད་ལེ་ཏེ་ན། ཏེ་ད་ཤ་ཏེ་ཚར་ཅེས་མེད་ལེ། ང་ཞའི་ཨ་བ་ལེ་ཏེ་ཟུག་གོ་ཕར་སའིཊ་ཏེ་ཇུ་ན་ལེ། ཨི་ཟུག་ཤིག་འདུག་ལེ། ཁོང་རང་ཨེ་མ་ནེ་རྒྱལ་ལ་མ་སིལ་ཁན་ཡོད་ནང་ལེ། ཁོང་ནི་བི་ཞན་པོ་མ་བི་ཞན་ནི་ལེ་ཐ། ཁོང་ནི་མོལ་འདུག་ལེ། མ་ཅི་ཅོ་ནང་འགྲིག་ཅི་ཟེར་ན་ང་ཞའི་ཁང་པའི་ནང་ལེ་ཏེ་ཟ་ནེ་ཕྲུ་གུ་སྐྱེས་ཟ་ནེ་ང་ཞའི་ཨ་མ་ཕྲུ་གུ་སྐྱེས་ཟ་ནེ། མི་གུན་ཨ་ནེ་ཧོ་ནེ་མ་ནེ་ཡོང་ཅེས་མན་ལེ། ང་ཞའི་ནང་སྤེར་ན་ང་ཞའི་ཨ་མ་ཕྲུ་གུ་སྐྱེས་ན་ང་ཞའི་ཀམ་རེ་ནང་ཆ་ཉན་ཅེས་མན་ལེ། ཏེ་ན་པང་པ་ཞིག་ཡོང་ཅེན་བུ་མོ་ཞིག་ལེ། ཀ་བོ་གོའི་ཀ་ནེ་ཨ་ནེ་ཐུག་པ་སྐོལ་ཏེ་ཁྱོང་ན་ཅན་སེ་ནང་ནེ་ཏེ་ཨེ་ཟུག་ན་བཏང་ཅེན་ཅི་ཟུག་ཏེ་ཟུག་ཀོ་ཨེ་ཟུག་ཤིག་འདུག། ཁྲིམས་ཤིག་ལེ། རྒྱལ་པོ་ཨེ་ཟུག་ཆ་ནོག་ཟེར་ཏེ་ལེ། ང་ཞ་རང་པང་ཆ་ཁན་མེད་ན་གཞན་མེ་ཨེ་ཟུག་ཅོ་ཉན་ཅེས་མན་ལེ། ཁོང་རང་ང་རང་ཅ་ལག་པོ་ལེ་ན་ཁྱོང་ཆོག་ཅོ་མན་ལེ། ཕྲུ་གུན་ཏེ་ན་ཆ་ཉན་ཅེས་མན་ལེ། ཁ་ཏེ་ཛ་ཉན་ཅེས་མན་ཏེ་ཙམ་ཡོང་འདུག་ལེ། རི་སི་ཊྲིག་ཤན། ཏེ་ན་བུ་མོ་ཞིག་གི་པང་གཡོག་པ་ཞིག་ཡོང་འདུག། ཏེ་པང་གཡོག་པ་བེ་ཨ་བཟང་པོའི་ནང་ཡང་ཅིག་ཅིག་གི་བཏང་སྤ་ལེ་ཨི་ངོ་སི་བཟང་པོའི་ནང་ཨ་མ་ཇངས་ཕུལ་འདུག་ལེ། ཏེ་ཟུག་ཤིག་ཁྲིམས་འདུག་ཅིག། གཉིས་པ་བོ་མི་སུ་ཞིག་ག་ཕྲུ་གུ་སྐྱེས་ན་ཨ་གོ་ནེ་ཀུ་ཅོ་བཏང་ཅེས་ནང་ཁོ་མ་ནེ་ཡོང་ཅེས་མན་ལེ། ད་ཅིག་འདྲ་འདྲ་ཨི་ཟུག་ཧྲན་ཏེ་འཛེམ་འདུག་ལེ། ཏེ་ནེ་ང་ཞའི་མེ་མེ་ལེ་ཞིག་ཡོད་པིན་ལེ། མེ་མེ་ལེ་ཀ་ཟེ་ཨ་བ་ལེ་མེ་མེ་ལེ་ཀ་ཟིན་ཅིག་ཀ་ཟིན་ནང་ནོག་ལེ། མེ་མེ་ལོང་པོ། ཁོང་ནི་མོལ་ལ་པིན་ང་ཏང་ཨ་མ་ནེ་ཌོག་ཊར་ཅོ་ཉན་ན་མ་ནོག། ཐོ་རེ་ཕྲུ་གུ་སྐྱེས་ན་འཛེམ་ཅོག། ཏེ་ནེ་ང་ཞའི་མེ་མེ་ལེ་ནང་ཨ་བ་ལེ་གུན་མོལ་འདུག། ཏེ་བོ་སྤེ་ར་མེད་ཀྱག། ལས་རྒྱལ་ལ་ཞིག་ཅོ་ལ་འཛེམ་ཅེས་མ་ནེ་ཡོང་མ་ནོག། ཏེ་ན་དཀོན་མཆོག་ཡང་མ་ནེ་ཏེ་བེ་ན་བཤགས་པ་ཞུས་ཏེ་ཉན་ན་ཅང་མེད་ཀྱག། དཀོན་མཆོག་ད་ང་ཏང་ལ་ལུ་ཟེར་པ་ཏེ་ཟ་ནེ་ལ་མ་དྲག་པོ་ནོག་ཟེར་འདུག། ཏེ་ཙམ་ཞིག་གི་ཚུགས་པང་ལེ་ཁོང་མ་འཛེམ་ཅེས་སི་སྤེ་ར་མ་ནེ་ཡོད་མེད་ཀྱག། ཡ་ཀ་ས་ཀ་ས། ཌོག་ཊར་ཅོ་ནང་དེ། ཡ་ཡ་ཡ། ཀ་ས། ཏེ་ནེ་ཨ་ནེ་ལེ་ཉེ་རང་MBBS་མཛད་ཀྱག། ཏེ་ནེ་ཏེ་སྟིང་ནེ་ང་ཏང་ཕིལ་མང་པོ་ཞིག་ཡོད་དེ་ནོག། ཀ་ས། ང་ཏང་སྤེ་ཤ་ལི་ཊི་མང་པོ་ཞིག་ཡོད་དེ་ནོག། ཏེ་ནེ་ཏེ་ཚང་མའི་ནང་ཏེ་ནེ་ཉེ་རང་གའི་ནི་ཀོ་ལོ་ཇི་བོ་ཀ་ཟུག་ཅིག་ཉེ་རང་ཅུས་ཅོ་མཛད་པིན། ཀ་ས། གའི་ནི་ཀོ་ལོ་ཇི་བོ་ཏོ་ ངེ་རང་ཐུགས་རྒྱུས་ཟིན་ནོག། ང་བུ་མོ་ཞིག་ཡིན་ནོག། བུ་མོའི་གུན་ནི་ཕི་ཡ་ང་ཏང་དེ་ཟ་ནེ་ནབ་ཚེར་མང་པོ་འདུག། བུ་ཚ་ཞིག་བུ་མོ་ལྟ་ཅེས་སི་མ་ནེ་ཟུག་ཤེས་བ་མི་རུག་ཅུ། དེ་ནང་ནེ་ཌི་ལི་ཝ་རི་ཅོ་ཟ་ནེ། དེ་ནེ་ངའི་བསམ་ཚང་མའི་སང་ཡིན་ན་བོ་ངའི་ཕི་ཡ་རྒྱལ་ལ་འདུག། མ་ནེ་ང་ཅོ་ཡ་ཡོད་མེད་པའི་ཡིན་ན་མ་ནེ། ཀ་ས་ཀ་ས། ང་ནེ་ཁོ་རང་གོ་མ་ནེ་ཆ་ཟ་ནེ་ང་བུ་མོའི་ཌོག་ཊར་ཡང་ཅོ་ཡིན་བསམ། ཀ་ས་ཀ་ས་ཀ་ས། དེ་ནེ་ཨ་ནེ་ལེ་ང་ཞ་ཨི་ཟུག་རེ་ཡང་ཚོར་འདུག། དེ་ནེ་ཉེ་ཞ་དེ་ནེ་ཁམས་བདེ་ལས་ཁུངས་ན་ཕྱག་ལས་མཛད་ཟ་ན། དེ་ནེ་ཨི་ཟུག་དུས་སྐབས་མང་པོ་ཅིག་ཡོད་པིན། ཀ་བོའི་ནང་ངེ་དག་ས་ངེ་ན་གཟིགས་ན་དེ་དུས་དཔེར་ན་བཟོ་ལས་ཟེར་ན་ཊེག་ནོ་ལོ་ཇི་ན་ཨི་ཙམ་ཌེ་ཝེ་ལོབ་མེན་ཊ་མེད་ཀྱག་སྐྱོད་པ། དེ་ནེ་ཉེ་ཞ་ཨི་ཟུག་དཀའ་ལས་བར་དོ་མང་པོ་ཅིག་ནམས་ཏེ་སར་ཇ་རི་མཛད་དེ་ཡོད་འགྲོ། དེ་ན་ཟ་ནགས་བར་དོ་ནམས་ཏེ་ཉེ་རང་ཀེམཔ་ལ་སྐྱོད་དེ་ཡོད་འགྲོ། སྐྱོད་པ་ཨི་ཟུག་ཨེགས་པི་རི་ཡན་སི་རེ་ཀ་བོ་དང་དེ་རིང་ཕྲུ་གུ་ནེ་ཉན་ན་ཅིག་ཉམ་པོ་ཧ་ལས་ཤེས་ཤིག། ཀ་ས་དེ་བོ་ཏེ་མ་ནེ་དག་ས་ངའི་བསམ་པའི་ནང་ཧ་མ་ནེ་གོ་བ་མཛད་ད་མ་ནོག་ལེ། དག་ས་ཏེ་ཟུག་སྤེ་ར་གུན་ལེ་ཊེག་ནོ་ལོ་ཇི་ཟུག་ཨེཌ་ཝན་སི་སོང་སྟེ་ནོག། ང་ཞའི་དུས་ལ་ཡོད་ཁན་ནི་ཅ་ལག་པོ་ཨེ་པྲོ་པྲི་ཡེཊ་ཊེག་ནོ་ལོ་ཇི་ཟེར་ཏེ། ཀ་ས། ཀ་ཟུག་ཉན་འདུག་བསམ་སྟེ་ཅོ་ཅིན། སྤེར་ན་ང་ཨོ་པ་རེ་ཤན་ཅོ་ཟ་ནེ་གོ་མ་མ་ནེ་ཨི་ཟུག་ཡོད་མེད་ཀྱག་ལེ། ཨེ་ན་སི་ཐེ་ཊིསྚ་ཁོ་རང་མེད། སར་ཇན་ཌོག་ཊར་ནོར་བུའི་ང་ཨེ་ན་སི་ཐེ་ཟི་ཡ་སལ་ལ་བདེན་མི་ཤེས་ལེ། ཀ་ས་ཀ་ས། ཨེག་སར་ཇན་ཨེ་ན་སི་ཐེ་ཟི་ཡ་དང་སོ་དོན་དག་པོ་ཁོང་ནི་ཧ་རད་ནང་བསྟུན་ཏེ་ཏེ་བང་ཁོང་ནི་ལབ་པ་ཟེར་ཀྱག། སར་ཇན་ནོར་བུའི་སལ་ལ་བདེན་ལེ། སི་པའི་ནལ་སལ་ལ་བདེན། སི་ཟར་ཟ་ནེ། ཏེ་མ་ནེ་ཇེ་ནེ་རལ་བི་སལ་དགོས་འདུག། ཁོང་རང་ཨོ་པ་རེ་ཤན་མཛད་ཟ་ནེ་ཇེ་ནེ་རལ་ཨེ་ན་སི་ཐེ་ཟི་ཡ་ནང་ཨི་ཟུག་མཛད་འདུག་ལེ། སི་པའི་ནལ་ལའང་སལ་འདུག་གོ། ཡ། ཡང་འོ་ཤེས་ཀུན་ལ། ཇེ་ནེ་རལ་ཨེ་ན་སི་ཐེ་ཟི་ཡ་ནང་ང་ཅག་ཨི་ཐར་མ་ནེ་མེད། ཡ་ཡ་ཡ། ཀ་ས། བདེན་མི་ཤེས་ཤེས་ནོག། ཀ་ས། དག་ས་མ་ནེ་ཡོད་མེད་ཀྱག་ཏེ། བིལ་ཀུལ་ཀ་ས། ཨིན་ཊུ་བེ་ཤན་ཅོ་ཅེས་སི་ཕེ་སི་ལི་ཊིས་མེད་ཀྱག། ཨོ་ཀ་ས། མ་ནེ་ཨེ་སིས་ཊེནཊ་བོ་གོ་བ་འདུག་པ་སང་ཌོག་ཊར་ནོར་བུའི་མོལ་འདུག་ལེ། ཨེ་ན་སི་ཐེ་ཟི་ཡ་སལ་ཟ་ནེ། སྤེར་ན་ཤོལ་ཌར་ཌིས་ལོ་ཀེ་ཤན་ཆ་ཟ་ནེ་མི་མ་ནེ་བལ་ཀི་རེ་ཡོང་འདུག། ཏེ་གུན་ལ་རི་ལི་ཤུ་ཆ་ཟ་མ་པེན་ཕུལ་ཡོང་། པེན་ཕུལ་ཡོང་། ཨེ་ན་སི་ཐེ་ཟི་ཡ་སལ་འདུག་ལེ་རི་ལེགས་ཅོ་ལ། ཡ་ཡ་ཀ་ས། སལ་ཏེ་སྟིང་མ་ནེ་ཨ་བ་སྟ་བཅུག་འདུག་ལེ་ཨེ་སིས་ཊེནཊ། པེ་ཤན་ནི་གོའི་ཀ་སྟ་ཟུག་གི་ཉལ་ཏེ་ཡོད་དེ་གཟིགས་ཁན་མ་ལེ། ཀ་རེ་ཁོའི་མིག་པོ་ཀ་ཟུག་ཞིག་འདུག་ཟེར་ན་རི་ཕ་ལེགས་ཚང་མ་གཟིགས་འདུག་ལེ། ཡ། ཨའི་རི་ཕ་ལེགས་སི་ཀ་ཕྱག་ལས་མཛད་འདུག། ཧེ་རན་ཆ་ཅེས་སོང་ངེ་རང་ངོ་ནེ་མ་ནེ་དག་ས་ཐུགས་ས་མེད་ན་སལ་ཉན་ཅེས་མི་ཉན་ཅེས་སྤེ་ར་གི་ནོག། ཏེ་ཟུག་གི་མ་ནེ་ཤི་ཆད་མ་ནེ་མ་སོང་། ཡ་ཡ། མ་ནེ་ཟས་ལེ། ང་ད་མ་ནེ་ཏེ་ཟུག་ཏ་སླུ་ཡོད་པིན། ཌོག་ཊར་ནོར་བུའི་སལ་པ་སང་ཁོང་སར་ཇན་ན་ནོག། ང་འོས་ན་ཁོང་ནི་མ་དད་མཛད་ད་ནོག་ལེ། ཀ་ས། ཏེ་ནེ་ཨ་ནེ་གོ་བ་ཨེ་སིས་ཊེནཊ་པེ་ཏེ་ཚང་མ་གཟིགས་སོང་། ཀ་ས། ད་ཏེ་ནེ་ཧི་ཊིང་སིས་ཊེམ་མེད་པིན། བིལ་ཀུལ་བིལ་ཀུལ། དག་ས་མེད་པིན། ཌི་ལི་ཝ་རི་ཟ་ནེ་ལེ་ཊེ་བུལ་ལི་ཡོག་ག་ལེ་སྟོ་ཏོག་སེ་དྲོན་མོ་ཅོ་ཏེ་ལེ། ཀ་ས། ཏེ་ནེ་བེང་གུན་འགགས་པ་སང་ཇ་བིལ་ལ་ཁུར་ཏེ་ལེ་ཟུག་གི་གངས་གུན་ཅག་ཏེ་ལེ། ད་ར་ནོག་ཡིན་ནེ་པེ་ཤན་བ་ཁ་བོར་ཏེ་ནོག། ཏེ་ནེ་བོ་ཁ་རི་ཡོང་ངད་པིན་ནེ་ཀོ་ལི་བོ་ཁ་རི་དག་ས་ང་ཏང་སོ་ལེ་བོ་ཁ་རི། སོ་ལེ། ཏེ་རྡོ་སོལ་ལེ་ལེ། ཏེ་མ་དག་ས་གཟིགས་ས་མཛད་ན་མ་དཀྲོགས་སེ་གི་ནོག། བིལ་ཀུལ། ཏེ་བོ་སར་པ་པུ་རི་བང་ཆག་ཁན་ཅིག་ལེ། ཏེ་ན་ཀི་ལོ་ 6 ཐོབ་བད་པིན་ལེ་རའུན་ཌ་ལོག། ཀི་ལོ་ 6 ན་གསུམ་གསུམ་ཏེ་གཉིས་གཉིས་ཏེ་ཏེ་ན་བཏང་འདུག་ལེ། ལྕགས་ཏེ་ཙམ་ཞིག་ལེ་བ་ཅི་ཤེས་ལེ། ཚ་སང་མ་ཚ་ས་འོ་ཟུག་རེ་ཆ་ཅན་ཡ་ལེ། ཡ་ཡ་ལེ། ཏེ་ནེ་ཨི་མེ་ཇིན་མཛད་དང་ལེ། 30 ཌིག་རི་སེན་ཊི་གི་རེཌ་ཏེ་སང་ཡོག་ག་ཕྲུ་གུན་ཌི་ལི་ཝར་ཅོ་ཉན་ན་མ། མ་ག་ཏེ་ཟ་ནེ་ཅོས་ལེ། ཅོས་ཏེ་དྲོན་མོ་ཅོས་ཏེ་ཕྲུ་གུན་ད་པང་རེ་ཁུར་ཏེ། ང་ཏང་སིས་ཊར་གུན་ནི་ཨེ་ཟུག་རེ་ཡོད་ན་གོ་ས་ཧང་གོན་ཡོང་བ་མི་རུག་ལེ། ཆག་སེན་གོན་ཡོང་འདུག། པེ་ཤན་གུན་ཡོང་ཟ་ནེ་ཅེན་ཅོ་ཅེས་སི་ཡོང་བ་མི་རུག་ལེ། བི་ལི་ཌིང་ཆ་ན། ཏེ་ཟུག་དཀགས་པོ་འདུག་ལེ། སི་ཊཱཕ་གུན་ནི་ཟུག་བཀའ་དྲིན་ཅན་རེ་ཡོད་པིན་ལེ། སིས་ཊར་གུན་ནི་ཁོང་ལ་ཆག་སེན་གཉིས་གོན་ན་གཅིག་གཅིག་པུ་ཏེ་ཡ་པེ་ཤན་ལ་སྐོན་འདུག། སྟོད་ཐུང་རེ་ན་ཏེ་བ་ཕྲུ་གུ་སྐོན་འདུག་ལེ། ཀ་ས་ཀ་ས། བདེན་མི་ཤེས་ལེ། ཌོག་ཊར་ཅིག་བཞུགས་སྟོད་ན་ལ་ཧོར་ནང་ཏེ་ར་སེ་ཉོས་ཏེ་ཁང་ཚ། ཀ་ས། ཏེ་ཟུག་གོ་ཀོ་པ་རེ་ཤན་ཡོད་པིན་ཡ་ལེ། ཊིམ་ཝརཀ་ཅིག། ཊིམ་ཝརཀ་ཅིག་ཡོད་པིན་པ། ཏེ་མ་ནེ་བདེན་ཐུགས་བདེན་མཁྱེན་ཅེས་སི་མ་ནེ་ཨེ་ཟུག་མི་རུག་ལེ། དག་ས་སུའང་ཧ་གོ་མ་ནོག། ཀ་ས་ཀ་ས། དག་ས་ཞུ་ན་ཟེར་ནོག་ལེ། དུས་པོ་ཏེ་ཟུག་ཤོད་པིན། ཀྱ་ཧེ་ཟེར་འདུག། ཨི་བོ་མེད་ན་ང་ཞེ་ལས་ཅོ་མེད་ཟེར་ཁན་ཡོང་འདུག་ལེ། ཏེ་ཟ་ནེ་འོ་ཟུག་ཅོས། ཀ་ས་ཀ་ས། སྤེར་ན་པེ་རི་ཕེ་རི་ན་ང་ཧོས་པི་ཊལ་ལ་ཆ་པིན་ཊེ་བུལ་མེད་ཟ་ནེ། ཕེ་མི་ལི་པི་ལེ་ནིང་ངི་ཕི་ཡ་ལེ། གམ་རེ་ཌོབ་ཌོབ་རེ་ན་ཏེ་ཀ་སྐམ་ཏེ་ང་ཞེ་ IUCD ཨིན་སར་ཤན་ཅོ། ཀ་ས། ཏེ་ནེ་ཨོ་པ་རེ་ཤན་ཅོ་པིན་ལེ་པ་རོ་ལི་གེ་ཤན་ཕིལ་ཌི་ནང་སོང་སྟེ་ལེ། ཏེ་ཟ་ནེ་ཅོ་ཟ་ནེ། ང་ཞེ་སུ་ཞིག་ག་ནེ་ཨོ་ཕིས་སི་ཊེ་བུལ་ཅིག་ཡོད་ན་ཏེ་བ་རྐང་བཏགས་ཏེ་ལེ་ཅིག་ཅིག། མ་ལ་མཇུག་མ་བོ་ཨི་ཟུག་ག་ད་ཚང་མ་ད་ཏེ་ཟུག་ཧ་གོ་ཛ་ད་མེད་འགྲོ་ལེ། ང་ཏང་མེ་ཌི་ཀལ་ཊརམ་ནང་ན་ཕུཊ་ཨེན་རེསཊ་ཅོ་ཅེས་ལ་ལེ། ཨ་ཡོག་པེ་ན་པག་བུ་ཏང་ཅན་ལེ། ཡ་ཡ། རྐང་ཡོག་ག་ལེ། ཀ་ས་ཀ། ཅིག་ཅིག་པོ་རྩིག་པ་ལན་ཏེ་ལེ། ཡ། ཏེ་ནེ་ཏེ་སྟིང་པོ་ནེ་ཨ་ལྕང་མའི་བྲག་ག་ཁྱོངས་ཏེ་ཏེ་གུན་ལ་བེན་ཌེཇ་བཏགས་ཏེ་ལེ། ཨི་ཟུག་ཨི་ཟུག་ཅོ་ནོག་ལེ། སྐང་། སྐང་ཨི་ཟུག་ལེ། རེས། རེས་ཅོ་སང་ན་བིལ་ཀུལ་བིལ་ཀུལ། ཨ་དང་གོ་ཀོ་ཏོ་ལ་ཀ་ན་ཀ་ན་ཏེ་བེ་ཇས་ཏེ། ཡ་ཡ། པོས་ཅར་ཏང་ལ་ལེ། ཀ་ས་ན། སྤེར་ན་ལི་ཐོ་ཊོ་མི་པོ་ཟི་ཤན་ཅོ་ནོག་ཀ་ཟུག་གི་ཌི་ལི་ཝ་རི་ཅོ་ས་ནེ་རྐང་པ་གུན་ཀེན་ལ་བཏགས་ཏེ་ཨ་ཀ་ཏང་སྟེ་འོང་རོག་པ་དག་ས་ཏ་མི་འདྲ་མི་འདྲ་དུག་པ་ལེ། བིལ་ཀུལ་ཏེན་མི་ཤེས་ཤེས་ལེ། འོ་ན་ལེ། འོ་ཟུག་གི་ཅོ་ཏེ། ཀ་ས་ན། ཏེ་ཚང་མ་མ་ནེ་ཏེ་གུན་ཅོས་ཏེ་ཐོག་གོ་ནེ་ཀ་ནེ་ང་ཏང་ཨ་ནང་ནེ་ས་བུད་ན་ལེ། ཨ་ཟུག་གི་ཤིཊ་ཏེ་ཏང་སྟེ་ལེ། ས་ཨོ་པ་རེ་ཤན་ནི་ཕིལ་བེ་ན་མི་བུད་ཅེས་ཅོ། ཏེ་ན་ནི་ལེ་ཉེ་རང་ཕྱག་ལས་མཛད་པའི་དུས་ལ་ཏེ་ཉེ་རང་གཅིག་པོ་མེ་ནེ་གའི་ནི་ཀོ་ལོ་ཇི་བཞུགས་ཏེ་མེད་ཀྱག། སྐྱོད་པ་ཉེ་རང་རི་པི་ལེས་མེན་ཊ་ཅིག་མ་ནེ་མེད་ཀྱག། སྐྱོད་པ་ན་ཉེ་རང་24་ཨ་ཝར་ཉེ་རང་ཨོན་ཀོལ་ཙོགས་ཤིག་བཞུགས་ས་ཀྱག། མ་ཚད་པའི་ཆུ་ཊི་ཡོང་ལང་བཞུགས་ས་ཀྱག། སྐྱོད་པ་ལོ་གཅིག་ན་24་into་7 into་365་days ཉེ་རང་ཨོན་ཀོལ་ལ་སྐྱོད་པ་ཉེ་རང་ཏེ་ནེ་པར་པར་ལེ་སྣང་ཚེ་ཤིག་མང་ས་ལེ་ཀི་ངང་ད་ཚེ་པེ་ཤིག་བྲེག་ནན་ཏེ་ང་ཨ་རམ་ཅིག་ཅོན་སམ་ཆེ་ཤིག་མ་ནེ་མ་སྐྱོད་ས་ལེ། མ་ནེ་མ་སོང་ཏེ་ཟེར་ཤིག། མ་ནེ་ཐུགས་བདེན་མི་མཁྱེན་མ་ནེ་ངའི་སམ་རག་ཏེ་བོ་ངའི་ལ་སེན་པིན། ང་ཨི་ཟུག་གོ་མེན་ཊི་གླ་ཆ་ཏང་ནོག། ཨི་ཟུག་ཏང་ཁ་ཏང་ནོག། ཏེ་བ་ང་ལས་མ་ཅོ་ན་ཀོར་རེ་ཡོང་ནོག་སམ་མ། ཀ་ས། ཏེ་ཟུག་ཕི་ལིང་ཡང་ཡ་ཡ་ཏེ་ཤ་ཀོར་ཟེར་ཁན་ཡང་ཟེར་དུག་པ་ལས་མ་ཅོ་ཨ་ཟ་ན་ཀོར་ཡོང་ནོག་ཟེར་ཁན་ཅིག་ལེ། ཀ་ས། རང་ཅི་ཞིག་ཐོབ་ཁན་ནི་མ་ནེ་འོས་པ་ཞིག་ལས་མ་ཅོ་ན་རྒྱལ་ལ་ཆ་མ་ནོག་ཟེར་དུག་ལེ། ཀ་ས། ཏེ་ཟུག་ཞིག་གི་སམ་པ་ཞིག་དུག་ལེ། ཏེ་ཟ་ནེ་ཁམས་པ་གུན་མ་ཧོལ་ཐོང་དུག། མི་གུན་ནི་མོལ་ལ་ཐོང་དུག་ལེ། ཀ་ས། ཏེ་ཟུག་ཞིག་མ་ནེ་མ་སོང་མ་ནེ། ཀ་ས། ཏེ་མ་ཚད་ང་མ་ཚད་དེ་ངའི་ཀའུན་ཊར་པཱརཊ་ཌོག་ཊར་སར་ཇན་ཕི་ཟི་ཤན་ཚང་མ་ཏེ་ན་ཟུག་ནེ་ཕི་ཟི་ཤན་ནི་ཚེར་ཅིག་ཆུ་ཊི་ནེ་ན་ཐོང་ང་ཚ་ས། ཀ་ས་ཀ་ས། ཏེ་ཟ་ནེ་ཁོང་ནི་ཉེན་ཅིག་དག་ས་མེ་ཇར་ཚེ་བརྟན་ཕུན་ཚོགས་ཀ་ས། ཉེན་ཟུག་སྐྱོད་ཙ་ནེ་ཀ་ས་ཀ་ས། ཆུ་ཊི་ནེ་ཏེ་ཟ་མ་ནེ་སར་ཇན་ཆུ་ཊི་ཡ་མ་ནེ་སྐྱོད་ད་མ་ཐོང་ཀ་ས་ན་ཀ་ས། རིང་ཚུགས་པ་ལེ། ཀ་ས། ངའང་ཆུ་ཊི་ཡ་མ་ནེ་མ་སོང་པིན་ཊྲེ་ནིང་རེ་ཆ་ན་ཆ། ཀ་ས། ཏེ་ཟ་ནེ་ད་ཆ་གོས་ང་རང་མ་ཐ་ཏེ་སོང་པིན་ཅི་ཟེར་ན་ཡང་ཏེ་ཟུག་དུས་སྐབས་ཡང་ཐོབ། ཕི་རོག་ཡུལ་ལ་ཆ་ཅེས་སི་དུས་སྐབས་ཐོང་ཏེ་ཟ་ནེ་ཟླ་གཉིས་གསུམ་གསུམ་རེ་ང་ཆ་གོས། ཏེ་ཟ་ནེ་ངའི་བར་པོ་སར་ཇན་ནི་ཛད་ཀྱག། ཡ་ཀ་ས་ཀ་ས། ཏེ་ན་ནི་ལེ་ཉེ་རང་གའི་ནི་ཀོ་ལོ་ཇི་ཞིག་བཞུགས་ཏེ་ནོག། སྐྱོད་པ་ཉེ་རང་དུས་རྒྱུན་ཏེ་ནེ་ཨ་མ་ཇི་ཁམས་བདེ་སྐོར་ལ་ཉེ་རང་ཕྱག་ལས་བཟང་མཛད་ད་ནོག། མ་ཚད་པའི་ཉེ་རང་ཐུགས་བསམ་མང་ས་ལེན་བཞུགས་ས་ནོག། སྐྱོད་པ་ཏེ་ནེ་ལོ་ཁ་ཅིག་སྔན་ལ་ཏེ་ནེ་ཉེ་རང་ཏེ་ང་ཏང་ཕེ་མི་ལི་པི་ལེ་ནིང་ཅིག་མཛད་པའི་དུས་ལ་ཏེ་ནེ་མི་མང་པོ་ཅིག་ཉེ་རང་ཀ་འགྲིག་མ་འགྲིག་ཅིག་སྐྱོད་དོ། སྐྱོད་པ་དེ་རིང་ཉེ་རང་ཨི་སྤིག་ལ་དྭགས་པི་ལེཊ་ཕོརམ་མེ་ཀ་ན་ཉེ་རང་ཏེ་ནེ་ཨི་རའིཊ་མེ་སེཇ་པོ་ཁོ་མི་ཚང་མ་གལ་ཏེ་འཕྲོད་བཅུག་ན་ཏེ་ནེ་ཡང་ཅི་མོ་ཅིག། ཀ་ས་མ་ནེ་ཏེ་བོ་ཚང་མའི་སང་ཁག་ཅན་དུག་ལེ། སྤེར་ན་ནོར་ལེ་དག་ས་གཟིགས་ས་ཟ་དང་ཌོག་ཊར་སབ། ཨི་ཟུག་དུག་པ་ཇུ་མི་གུན་མོལ་དུག་ཕེ་མི་ལི་པི་ལེ་ནིང་ཅོ་ང་ཏང་མི་གྲངས་པོ་ཉུང་ཆ་རུ་མོ་ན་ནོག་ལེ། ཀ་ས། དག་ས་ངས་སྤེ་ཞིག་ཅིག་ཞིག་དང་ལེ་པར་སི་གུན་ནི་ནོག་དག་ས་གཟིགས་ས་ཟ། ཀ་ས། ཨི་ཟུག་ཀོ་མུ་ནི་ཊི་ཆུང་ཅིག་ནོག། ཐོ་རེ་སེ་ལབ་མེ། ཀ་ས། ཁོང་ནི་ཀོ་ལི་ཊི་གཟིགས་སང་ལེ་པར་སི་ཅིག་གི་ང་ཞའི་ཀ་ཨར་ཀི་ཊེག་ཅིག་སྐྱོད་ལེ། ང་ཞའི་ཟུག་གི་ཀོ་མུ་ནི་ཊི་ནང་ང་ཉལ་བ་ཅན་ནང་གཙང་ཁན་ནང་རྐུན་མ་ཟེར་ཁན་མ་ནི་ཡོང་ཅེས་མན། ཀ་ས། ཀ་རབ་ཡོང་ཅེས་མན་ལོ། ཏེ་ཙམ་ཞིག་ཁོང་ནང་ཨི་ཟུག་དུག་ལེ། ཀི་ང་ཞའི་ཀོ་མུ་ནི་ཊི་ནང་ཏེ་ཟུག་མི་ངན་པ་ཡོང་ཅེས་མན་མོལ་དུག་ལེ། ཡ། ཨ་ཟུག་གི་ཨ་ནེ་ཊིས་ནང་ནེ་ང་སྐུ་མགྲོན་ནི་སྐྱོད་ཅིག་ཅིག་ཌོག་ཊར་ཞིག་གུ་ཏེ་ལེ། ཀ་ས། ཁོང་ནི་ཏེ་ཟུག་མོལ་དུག་ལེ། ངའི་བསམ་ལེ་གཟིགས་ས་ཛ་དང་ང་ཏང་ཀོ་མུ་ནི་ཊི་ཆུང་ནི། ཆུང་ནི་ནོག། ཁོང་ལ་མ་ནི་མེད་ཀྱག་ལེ། གལ་ཏེ་སྐད་ཁོང་ནི་ཀོ་མུ་ནི་ཊི་ནི་ཅི་ཆ་ནོག་ལེ། བུ་ཚ་ཞིག་གི་བུ་མོ་ཞིག་ཨ་ནེ་ན་མ་ཅོས་ཏེ་ཁྱོང་ན་ཧིན་དུ་ཞིག་ཁྱོང་ན་ཏེ་བོ་not considered as a Parsi. ཨོ་ཁེ། ཁོང་ནི་མ་ནི་ཀན་སི་ཌར་ཅོ་མ་ནོག། ཏེ་བོ་ཕྲུ་གུ་ནང་སྤེར་ན་དག་ས་ར་ཧུལ་གཱན་དྷི་ནང་ཏེ་གུན་ནི་ནོག་ལེ། ཡ་ཡ། ཁོང་ཨེས་པར་སི་ནི་ཊ੍ರೀཊ་ཀར་ཏེ། ཀ་ས། ཁོང་པར་སི་ཨ་བའི་ཕྲུ་གུ་ནོག་ལེ། ཡ། ཨ་མ་ཧིན་དུ་ནོག་ལེ། ཀ་ས། ཏེ་ནེ་ང་ཏང་ཏེ་ཟུག་ཐུགས་བསམ་ཅིག་དུག་པ་ལེ། ཏ་མི་གྲངས་བཟང་ཡོང་གོ་ཤེས་ལེ། ཨ་ན་ཨ་ན། མི་གྲངས་བཟང་ན་ཀ་ས་ལེ། ཉལ་བ་ཅན་གུན་ལ་ཕྲུ་གུ་10་སྐྱེས་ན་ཁོང་ལ་ཏང་ཡུ་བི་ཅི་ཡོད་ཀྱག་ལེ། བིལ་ཀུལ། ཡོན་ཏན་ཏང་ཅེས་མེད་ཀྱག། ཁོང་ཏེ་ན་ཟུག་རྡུགས་ཏེ་ཤེས་ནོག་ཅིག་ཅིག་ཡོག་པོ་ཅོས་ཏེ། བིལ་ཀུལ། ཧ་ལ་ཀ་ས། དུག་ག་མི་རུག་ལེ། བིལ་ཀུལ་ལེ། ཏེ་ནེ་ནིའུ་ཊྲི་ཤན་ལི་ཅང་མེད་ཁན་ལེ། ཡོན་ཏན་མེད་ཁན་ལེ། ཏེ་ནེ་ཉམ་ཆུང་ཅན་ལེ། བིལ་ཀུལ། ཏེ་ནེ་དག་ས་གཟིགས་ས་དང་དག་ས་ང་ཏང་སིལ་ཁན་ཚང་མ་ནོག་ཕེ་མི་ལི་པི་ལེ་ནིང་ཅོ་གོས་ས་མ་ནོག་མོལ་ལ་ནོག་ལེ། མ་ལ། མ་གར་རང་ཀ་གཟིགས་ས་ཛ་དང་རང་ངས་རེ་རེ་རེ་ཞུས་ཏེ་དང་སུ་ཨོ་ཕི་སར་ཅིག་ཕྲུ་གུ་གཉིས་སང་མང་ང་དུག། ངས་ཨ་བི་ཡེ་ཀོས་ཅན་ཀར་ཏེ། བིལ་ཀུལ། ཏེ་བོ་ངས་ང་ལའང་ཞུས་པིན་ལེ། ཀ་ས། ཏེ་བོ་ཞུས་ན་ང་ཏང་མི་གུན་ནི་ཙ་པིག་ཞིག་ཐུགས་བསམ་མ་ནེ་མ་སལ་ལ་ཡིན། མི་གྲངས་སི་ཀ་ནང་ན། ཀ་ས་ཀ་ས་བིལ་ཀུལ། མི་གྲངས་སི་དོན་དག་མ་ནོག་ལེ། ཀོ་ལི་ཊི་མི་བོ་ཡོང་གོས་ཟེར། བིལ་ཀུལ། ཨ་ཟུག་ཤོད་ནང་། ཨེག་ཛེག་ཊི། ཉལ་པ་ཅན་ནང་ཕྲུ་གུ་ནོག་ལེ། ཨེག་ཛེག་ཊི། ཁོང་ཆེ་ཡོག་པོ་ཆེ། བིལ་ཀུལ། ཁོང་ཨང་འུ་ན་དེ་ཙམ་ཞིག་ཐོབ་དགོས་བསམ་ཞིག་ང་དེ་ཕྱུག་པོ་ཀུན་ལ་ཐུག་ག་ཐུག་ཀ་ས། དེ་ནི་ང་ཏང་མ་ནི་མི་ཡོག་སེ་ཅ་ལག་ཁོ་ནང་ཉོས་ཏེ་འདུག་དག་ས། དེ་སྤེ་ར་བསམ་པ་སལ་ལ་ཟད་ན་ནི་ཅི་ང་ཏང་ཉོས་ཏེ་ཙ་པིག་ཅིག་ཅིག་ག་ཅི་མི་ཟད། དེ་ཙམ་ཞིག་ཉེ་རང་ལ་ཕྲུ་གུ་དགོས་ན་ཡང་ཕྲུ་གུ་མང་པོ་ཡོད་མཁན་ཅིག་གི་ཅིག་ཕྲུ་གུ་ཞིག་ཅི་ཨེ་ཌོབ་མི་ཆོག་བིལ་ཀུལ། དེ་ཀོ་སི་ཅན་ཡིན་ནོག་ལེ། དེ་ནོག་ལེ། དེ་རིང་ཡང་ཕྲུ་གུ་ཉེ་རང་ལ་གཟིགས་ཏེ་ནོག་ལེ། དེ་རུང་ཡང་ཡོད་འགྲོ་ངའི་དུས་ལའང་ཡོད་པིན་ལེ། བག་སྟོན་མ་ཅན་ནི་བུ་མོ་ལ་ཕྲུ་གུ་སྐྱེས་ན་ཕྲུ་གུ་སྟེང་བ་ར་ཕངས་ཏེ་འོང་འདུག་མང་པོ་སོང་དེ་ཟ་མི་ལེ། ཧོས་པི་ཊལ་ལ་སླེབས་པིན་ལེ། ཕྲུ་གུ་ཤི་ཡང་ཤི་ཀ་ནང་སྐྱེས་ལེ། དག་སང་མང་པོ་ང་ཚོར་ལེ་འདི་ཆོས་དེ་ན་ཕངས་ཏེ་དེ་ཟུག་ཟེར་ནང་ལེ། ཧོར་གྱི་ཉེ་རང་ལ་བསམ་སྟེ་འགྲོ། ཀ་ས་ཀ་ས། བསམ་པ་ས་ལ་ཟ་དང་ལེ་མ་གོས་ཀ་ནས་ཕྲུ་གུ་དེ་ཟུག་ཕངས་ན་དེ་སང་སྡིག་པ་ཞིག་ཅི་ཡོད་ཀྱག་བིལ་ཀུལ། ཕེ་མི་ལི་པི་ལེ་ནིང་ཀྱོ་ནི་ཀར་ན་ཅ་ཧི། ཨེག་ཛེག་ཊི། མ་ན་ཟ་རུར་རེ་འོ་སྡོམ་མེ་ནོག་ལེ། འཇིག་རྟེན་ནི་དག་ས་WHO་མོལ་ནང་། World Health Organization་ནི་UN་ནི་ནང་དེ་ན་སྐོར་ཅན་ནོག་ལེ། པོ་པུ་ལེ་ཤན་ཨེགས་པི་ལོ་ཤན། བིལ་ཀུལ། དག་ས་ཉལ་པ་ཅན་ནང་ཕྱུག་པོའི་ཉལ་འཛིང་མོ་ནོག་འཛིང་མོ། བེག་ཝར་ཌ་ལུས་མཁན་པོ་ཚང་མས་བསམ་མ་ནོག་ན་ང་ཞའང་ཁོང་མང་པོ་ཅི་ཡང་མི་ལུས། ཁོང་ལ་བེག་ཝར་ཌ་མ་ནི་ཅི་ལུས་ཟེར་ན་ཡོན་ཏན་ཐོབ་མ་ཐོབ་པ་ནོག་ལེ། ཨེགས་པོ་ཇར་ནི་མི་ལ་ཧེ། ཕེ་སི་ལི་ཊིས་མ་ཐོབ་པ་ནོག་ལེ། ཉལ་པ་ཅན་ནི་ནང་ནས་དེ་ན་ལྟོགས་ཤེས་ནང་འཁྱག་ཤེས་ཟེར་ན་འདུག་སྟངས་ཟེར་ནོག་ལེ། དེ་བོ་ཐུགས་བསམ་སལ་དགོས་ཤེས་འདུག་མ་ཧྲན་ཏེ་ལེ། ཡེ་དོན་དག་མེད་ཀྱག་ཀ་ཆོས་ཟེར་ན་དེ་རང་རང་ན་བི་ལིཕ་ཡིན་ནོག་ལེ། ངས་བསམ་མ་རག་ལེ། ནམ་ཚུགས་པ་ལེ་ང་ཏང་ཡོང་སྒོ་ནང་མི་གྲངས་སི་ནང་བེ་ལེནས་མ་བོར་ན། ཀ་ས། སྐྱིད་པོ་མ་ནི་ཆ་ཅེས་ཡིན་མ་ནོག་ལེ། བིལ་ཀུལ། ཀ་ས། ཉིས་ཀའི་ནང་ཡ་ཕེས་ཙོགས་སོང་སྟེ་ནོག་པ་ལེ། ཅིག་སང་ཕྱུག་པོ་ཕྱུག་པོ་ཉལ་པ་ཅན་ཉལ་པ་ཅན། ཀ་ས། མ་ནི་སེག་རི་གེཊ་སོང་སྟེ་ནོག་ལེ། དེ་སང་མ་ཅན་ཉལ་པ་ཅན་གུན་ཉམ་ཆུང་ཕྱུག་པོ་གུན་དབང་ཅན། དབང་ཅན། ཡིན་ནོག་མ་ནོག་བིལ་ཀུལ། དག་ས་ཟེར་ར་ནོག་ལེ། དེ་ཟ་ནི་ཟུ་ལུམ་ཅོ་སྐྱག་ཟེར་ར་ནོག་ལེ། དེ་ཟ་ནི་རྒྱལ་པོ་ནང་དེ་ཟུག་གྲོང་པ་ཆེན་མོ་གུན་ཟེར་ནོག་ལེ། ཨེ་སི་ཀོའི་བཱད་ནཧིན་ཐི། དེ་བོ་སིས་ཊམ་ཨེ་ས་ཐ། ཌིག་ཊེ་ཊར་ཤིབ་ཟེར་ནང་ཅི་ཟེར་ཟེར། ད་ཌི་མོ་ཀི་རེ་སི་ནང་ང་དེ་བོ་མོལ་ན་ཀ་ཟུག་སྐྱིད་ཟེར། བིལ་ཀུལ། ཨེ་ཟུག་མ་ན་མ་རེད། ཚང་མ་དབང་ཆ་འདྲ་འདྲ་ནོག་ཀ་ས་རེད། དེ་ནས་ཕྲུ་གུ་ལའང་ཝོ་ཧི་མིལ་ན་ཅ་ཧིཡེ་ཇོ་སབ་ཀོ་མིལ་ཏ་ཧེ། ཨེག་ཛེག་ཊི། དེ་བོ་ཞུ་ལེ། ཕེ་མི་ལི་པི་ལེ་ནིང་ངས་བསམ་མ་རག་ལེ། བེ་སིག་ནེ་སེ་སི་ཊི་ནོག་བསམ་མ་རག་ཀ་ས། ཀ་ས། ཀ་ས། དེ་བོ་ཚང་མས་ཐུགས་བསམ་སལ་དགོས་ཤེས་འདུག་ད་ཌོག་ཊར་ལ་ཌོ་ལི་ཕེ་མི་ལི་པི་ལེ་ནིང་ཅོ་ན་ང་དེ་ཨི་ཟུག་ཤོང་ཅེས་མ་ན་ལེ། མ་ནེ་མིག་ནང་སྡུག་སང་གི་ཙོགས་ཤིག་འདུག་ལེ། This is part of my profession. བིལ་ཀུལ་ལེ། དེ་ཉེ་རང་ཀུན་སློང་མོ་ཡིན་ནོག་ལེ། ཨ་མའི་ཁམས་རེ་ཙོགས་ཤིག་བསམ་སྟེ། ཨ་མའི་ཁམས་རེ་ལུས་རྒྱལ་ལ་འོས་ལེ། ཕྲུ་གུ་ལ་ཡོན་ཏན་ཐོབ་འོས་ལེ། ལྟ་རྟོག་ཅོ་འོས་ལེ། བིལ་ཀུལ་ལེ། དག་ས་ད་གཟིགས་ས་ཟ་དང་ལེ། ཕྲུ་གུ་གཉིས་ཡོད་ན། གུ་རུ་མིང་ན་ངས་བསམ་ན་མ་ཧྲན་ཏེ་ཀ་མི་ཐུབ་འདུག་ཀ་ས། ཕྲུ་གུ་ལ་ཇོ་ཅི་སི་ཁ་ན་ཅ་ཧིཡེ་ལྟོས་མ་ས་ལེ། མ་ནེ་ཅི་སབ་སེ་བེསཊ་ཧོ་ག་བ་ཅོང་ཀོ་དེ་ཏེ་སྤོ་ཡིལ་ཀར་ཏེ། སྤོ་ཡིལ་ཀར་ཏེ། མ་ནེ་ངས་སྤེ་ར་ཅིག་ཅིག་ན་ཞུ་ལེ། སྤེར་ན་དག་ས་ལེ། ཕྲུ་གུ་ལ་ལེ། ཨ་ཕ་མ་ངུ་ནེ་ཙ་པིག་ཞིག་ངུ་མ་ངུ་ཧེ། ཁྱོད་རང་ཙ་པིག་འདུག་ཟེར་པ། ཨ་ཀ་ནེ་སོང་སྟེ་ཅུའིང་གམ་ཅིག་བཏང་ནོག་ཅུའིང་གམ་ཀྱ་ཀར་ཏ་ཧེལཐ་ཀོ་ཁ་རབ་ཀར་ཏ། ཌེན་ཊལ་ཕྲུ་གུ་ལ་སོ་སྐྱེ་མ་ཐག་ག་ཀེ་རི་སོ་ཇ། ཀེ་རི་སོ་ཇ། ཨེག་ཛེག་ཊི་ལི། ཡེ་ཚང་མ་བེ་སིག་ཆུང་ནེ་འདུག་ཡ་ལེ། མ་ནེ་ཟེར་ཏེ་མི་ཚར་ཅེས་འདུག་དེ་ནེ་ཨ་ནི་ལེ། དེ་ནེ་མི་མང་པོ་ཅིག་ཟེར་འདུག་དེ་ནེ་ཌོག་ཊར་ཤི་མ་ལྷ་སྒྲོན་ལ་ཐུགས་ཁྲོ་མ་ན་སྐྱོ་ད་མ་ནོག་ཟེར་འདུག་དེ་ནེ་ is it true ལེ། ཐུགས་ཁྲོ་ད་སྐྱོ་ད། ཨིས་མེ་ཧྲོ་ཡོང་ང་རག་པ་རེ་ལེ། དེ་སྟིང་མ་ནེ་མ་ཧྲན་ཏེ་ནད་པ་ཞིག་ག་ཟེར་མཁན་མ་གོ་ན། ཡ་ཁོང་ལ་ཏུས་སི་ཀ་མ་སྐྱོད་ན་མ་སྐྱོད་ཟེར་ཟེར་ཆ་སོང་སྟེ་སྟིང་མ་སོ་སོ་ད་ཁང་སྐྱེ་དགོས་འདུག་ལེ། ཅེས་ཞུས་ན་མན་ཀན་རེ་ཅོས་ཏེ་ཡོང་འདུག་མ་ནེ། དེ་ནེ་སྤེར་ན་ངོ་ལ་ནོག་པ་ལེ་ངས་ཨི་ཟུག་ཅོས་ཏེ་ནང་ལེ། གལ་སྲིད་ཀ་ཕྲུ་གུ་ཞིག་ཡང་སྐྱེ་ཅེས་ཤིག་ཡོད་ན་ཉེ་རང་ངོ་ནེ་ང་ལ་ངས་ཞུས་ཏེ་ལེ་བདེ་མོ་ཅོས་ཏེ་བཞུགས་ཤོག་ཉེ་རང་ང་ཕན་ནོག་ད་ང་ཡི་ཕྲུ་གུ་འོ་ས་མེད་ཟེར་ན་དེ་ཟ་ནེ་ཧྲོ་ཅོ་དགོས་འདུག་ཅོ་དགོས་འདུག་བིལ་ཀུལ་ཀ་ས། ཅ་ར་མ་ནེ་མེད་ཀྱག་ལེ། ཀ་ས་ལེ། དེ་བོ་ཅོས་ཏེ་མ་ནེ་ཡང་ཁོང་ལ་ཧ་གོ་མི་རུག་ཡ་ལེ། ཀ་ས་ཀ་ས་ཀ་ས། དེ་ཟུག་ཡིན་ན་མ་ཤེས་སང་ཡིན་ནོག་བདེན་ཅེས་ཡིན་ནོག་སྟིང་ནེ་འགྱོད་དང་འགྱོད་ད་རག་ཧ་ཡི་ཁོང་ཧ་མ་གོ་ནོག་དེ་ཟུག་ང་བསམ། དེ་ནེ་པེ་ཤེན་མང་པོ་ཅིག་ཟེར་ནད་པ་མང་པོ་ཅིག་ཟུག་ཅིག་ཟེར་འདུག་དེ་ནེ་ཤེ་མ་ལྷ་སྒྲོན་ལེ་ལག་པ་ཁོ་རང་ཐུག་ག་ཅིག་ཉམ་པོ་ཟུར་མོ་རྒྱལ་ཆ་རག་མ་ཚད་པའི་ཁོང་མཚན་མོ་ཁོ་རང་སྣ་ཅོ་ཐོ་ཟ་ཅིག་ཉམ་པོ་ཟུར་མོ་མེད་མཁན་ཆ་རག་ཞུ་རུག་སྐྱོད་པ། ཉེ་རང་ཨི་ཟུག་མེ་ཇིག་ཅིག་ཅི་མཛད་ད་ཡང་ཨི་སི་ཀྲེཊ་པོ་ཅིག་ན་ནེ་ལེ། དེ་ཟུག་མ་ནེ་ཅང་མེད་ཀྱག་ནོ་ནོ་ལེ། ང་རང་བསམ་མ་རག་ལེ། ཁོང་མ་ནེ་ཁོང་ལ་ཨི་ཟུག་གི་ཅི་ཏོག་ཞིག་དགོས་ཏེ་ཡོངས་ཏེ་ནོག་བསམ་མ་རག་ལེ། དེ་བོ་བཏང་ཅེས་པོ་ངས་བསམ་མ་རག་ང་ཏང་ཕར་ཟེར་ནོག་ཅིག་གཉིས་པ་བོ་ངས་བསམ་མ་རག་ལེ། ནམ་ཚུགས་པ་ཁོང་ཧ་མ་གོ་ན་ང་ཏང་དེ་ནད་པ་བ་ང་ཏང་སེལ་ཅེས་སི་ལ་ཞིག་ཅོ་ནོག། དཔེར་ན་ཨ་མོ་ཞིག་སྐྱོད་ད་ནོག། ཆུང་ངུན་ཞིག་སྐྱོད་ད་ནོག། ས་བོན་གྱི་སོ་ཅ་ལ་ཁོ་དེ་ཆུང་ཆུང་ནི་སྤེ་ར་ཡོང་ང་ནོག་ལེ། མ་སེན་སི་ཊིབ་ཡོང་འདུག་ལེ། ཁོང་ང་ལ་མོ་བདེ་མོ་ནང་མཉམ་པོ་ཟེར་ཅེས་ཨི་ཟུག་ཤིག་ཨི་དུས་པེ་ཀེ་ཆ་དཔེར་ན་ཨེ་ཌོ་ལེ་སེན་སི་ཨེ་ཇི། ཁོང་ལ་ཨི་ཟུག་ཤིག་ཡོང་ང་ནོག་ཧེ། དག་ས་ཉེ་རང་ཙ་པིག་ཤིག་མ་ནེ་ཨི་ཟུག་གི་ཀམ་པ་སྟད་ལ་མ་ལུས་ས་ནོག། ཆུང་ངུན་ནི་ནོག། ཨི་དུས་པེ་ཀ་ཉེ་རང་གཟུགས་པོའི་ནང་ཅེན་ཇི་མང་པོ་ཡོང་ང་ནོག། དེ་དུས་པེ་ཀ་ཉེ་རང་ཨི་ཟུག་སྟན་པོ་བཞུགས་དགོས་ས་ནོག། དེ་ནེ་ཨི་བོ་ཉེ་རང་དག་ས་ཆ་མཁན་བོ་ཟ་བ་ཟོ་བའི་ཆ་མཁན་ནང་ངུས་བཏང་མི་རུ་བ་ལེ། དེ་བོ་མ་ནེ་ཨེ་ཌོ་ལེ་སེན་སི་ཨི་ཟུག་པོ་ནོག་ལེ་ཁོང་ནི། ཅེན་ཇི་སི། ཅེན་ཇི་སི། དེ་ཚང་མ་ང་ཏང་ཨི་ནང་ནེ་ཧོར་མོན་ཅིག་ཡོང་ནོག། དེ་བོའི་ཨ་སར་ཨིན་ནོག། ཉེ་རང་ཅང་སྟོ་ཅེས་མན། ཨ་བི་ཊའིམ་ལ་གེ་ག། དེ་བོ་ཧ་གོ་བཅུག་སྟེ། དཔེར་ན་ཅིག་ཅིག་ག་ལེ་མེན་སི་ཊྲུ་ཨལ་ཌིས་ཊར་བེན་སི་ཡོང་འདུག་ལེ། དེ་བོ་ཅང་རྩོག་པོ་མ་ནོག། ཟུ་མོའང་མ་ནོག། ये आपको स्टेबल बनाने के लिए आपको སྟན་པོ་ཆ་ཅེས་ལ་དེ་ཅེན་ཇི་པོ་ཁོ་རང་བོ་ཀུ་ལེ་མ་ན་ཨེ་ཀླེ་མ་ཊའིཛ་ཅོ་ཡ་སོང་སྟེ་ནོག། ཉེ་རང་སྟན་སྟན་ཅོ་ལ་དེ་བེ་ཀ་དུས་འགོར་ར་ནོག། ང་ཏང་དཔེར་ན་བལ་ཅིག་ཁར་ན་གོ་མ་ཁལ་མཁན་པ་ཀ་ལུ་བོ་ལུག་ལུག་ཅིག་ཕུལ་ལ་ནོག་ལེ། ནས་མ་གུན་དྲག་ག་དྲོག་གེ་ཅོ་ནོག་ལེ། དེ་ན་ཙོགས་སེ་ནོག། ཅོན་ཅོན་ཅོན་ནང་དེ་བོ་པད་བདེ་མོ་ཆ་ནོག་ལེ། ཉོངས་པོ། ཀ་ལུ་གུན་ཧྲན་ཏེ། དེ་ན་ཙོགས་ཤིག་ང་ཏང་ཨིན་ནོག། དེ་བ་འཇིག་མ་འཇིག་ཟེར་ཏེ་ཧ་གོ་བཅུག་པ་སང་ཁོང་ལ་མ་ཀོན་ཝིནས་ཆ་རུག་ལེ། उनकी साइकोलॉजी को आपको समझने की ज़रूरत है, बिल्कुल। उनकी बैकग्राउंड को भी समझना है। 10 चीज़ें होती हैं। དེ་ནེ་དེ་བོ་ཟེར་པ་སང་དེ་བས་ཁོང་ལ་མ་ཕན་ཐོགས་སླེབས་ཏེ་ནོག། དེ་ཨ་ནེ་ལ་ཞུ་ཅེས་དོན་དག་པོ་དེ་ཡོན་ཀྱག་གི་ང་ཏང་པེ་ཤེན་ཉམ་པོ་ཞལ་ཏ་སལ་དགོས་ཟེར་ཀྱག། སྤེ་ར་ཧ་གོ་བཅུག་དགོས་ཟེར་ཀྱག་ཨ་ལ་ཨ་ནེ་ལ། बहुत ज़रूरी है। དཔེར་ན་ཨ་བི་ཞིག་སྐྱོད་འདུག་ལེ། མེ་ནོ་པོ་ཟི་ན་མེ་ནོ་པོ་ཟལ་སིན་ཌྲོམ་ཨིན་ན་ཀ་ཟུག་དཀགས་པོ་འདུག་ལེ། ཌིས་ཊྲེ་སིང་ཡོང་ང་མི་རུ་བ་ལེ། ཐིག་ནེ་ཐལ་ཏེ་ཁོང་ཨ་ཡུ་མ་ནོག། ང་ཏང་མི་ཚེ་གོ་བོ་ཕྲུ་གུ་ཆུང་ངུན་གསར་ཉོན་ཙོགས་ཆ་མི་རུ་བ་ལེ། ཆེན་མོ་གུན་ཌི་པྲེས་ཧོ་ཇ་ཏ་ཧེ། ས་མ་ནོག་ལེ། གས་ཏེ་ད་ང་སུལ་བང་ཡོང་མ་གོས། ང་ཁྱུ་དང་གོས། ན་ནིང་ཁྱུ་ད་རག་པིན་ད་ད་ལོ་ཟུག་ཅི་མོ་ལ་ལེ། ཨི་བོ་ནི་ངའང་སོང་པིན་ལེ། ངའང་གད་མོ་ཆ་ཟ་ནི། ཉེ་རང་ངོ་ལ་མི་ཆ་ལེ་ཙོགས་སེ་ནོག་ལེ། མ་ནེ་ཅང་མེད་ཀྱག། ཨི་བོ་འགྱུར་ཇ་ནོག། མི་ཚེ་འགྱུར་ཇ། དེ་བ་ཉེ་རང་ངོ་ནི་ཟུ་མོ་ས་མ་མ་ཛད། ཨི་བོ་ཚང་མ་ཆ་ནོག། ཨི་བོ་ཙ་པིག་དུས་འགོར་ར་ནོག། ཟླ་འགོར་ར་ནོག། ལོ་འགོར་ར་ནོག། འཇིགས་ས་མ་ཛད། ཨི་བོ་དོན་ཟེར་པ་ཁོང་ཀོན་ཝིནས་ཧོ་ཇ་ཏ་སམ། དེ་བོ་ཁོང་ནི་ཕི་ཟི་ཡོ་ལོ་ཇི་བོ་ཧ་གོ་བཅུག་དགོས་ས་ནོག་ལེ། གཟུགས་པོའི་ནང་འགྱུར་ཇ་ཅི་ཅི་ཡོང་ང་ནོག། ཨི་ལོ་བེ་ཀ། དེ་བས་བསམ་པའི་ནང་ཁོང་ལ་བདེ་མོ་ཚོར་བདེ་མོ་དེ་བ་ཚར་ནོག་ལེ། སེམས་མ་འཇགས་ས་ནོག་ལེ། དེ་བོ་ཁག་ཅན་ནི་ནོག་ལེ། མ་ནེ་སང་མ་ལེ། लोगों के साथ कनेक्टिविटी ཟེར་ནང་ལེ། ཀོ་མུ་ནི་ཀེ་ཤན་མ་ཨིམ་པོར་ཊེན་ཊ་ནོག་ལེ། སྐྱོད་པ་ནེ་ལེ་དེ་ནེ་མདང་དེ་རིང་ཡང་ལྟ་ཅི་ཉམ་པོ་དེ་ནེ་མི་གུན་ལ་ཌོག་ཊར་རེ་ཀ་དད་པ་མེད་མཁན་ཅིག་ཡིད་ཆེས་མེད་མཁན་ཅིག་གྱུར་ཏེ་འདུག། སྐྱོད་པ་དེ་ཀ་རུ་ང་ཏང་ཀ་མི་ཕི་ཤིག་སོང་སྐྱག། ཉེ་རང་ཐུགས་བསམ་མེད་ན་ཉེ་རང་ཅི་བསམ་མ་ང་ནེ་ལེ། ངའི་བསམ་པའི་ནང་ལེ་ཙ་པིག་ཤིག་པེ་ཤེན་ལ་ནང་རྟགས་སལ་ཅེས་ལེ། པེ་ཤེན་བསམ་སྟེ་བསམ་མི་བསམ་ཅི་ཁོ་ང་རང་ཙོགས་སི་མི་ཞིག་ཨིན་ནོག། ང་སྐལ་ལ་བོ་ཟོ་ཀ་ཟུག་ཤོད། དེ་བོ་ཀ་ཟུག་སེལ་ཉན་ཅེས་སོ། དེ་བོ་ཐུགས་བསམ་སལ་དགོས་ས་ནོག་ལེ། ང་ཏང་ང་གོས་ཏེ་ཡོངས་ཏེ་ནོག་ལེ། ཆོན་ལ་སྐྱོད་དེ་མ་ནོག་པ། དེ་བོ་ཧ་གོ་བཅུག་ཅེས་མ་ཁག་ཅན་ཨིན་ཅེས་འདུག་ལེ། ང་ཏང་སྤེ་ར་སེམས་པའི་ནང་ཆུད་བཅུག་ཅེས་སི་སྤེ་ར་སལ་ཏེ། དེ་བོ་ཆ་ན་འོ་དེ་ནོག་ལེ། དེ་བོ་ང་ཏང་དག་ས་མ་ནེ་སུ་ཞིག་ཏུས་མ་ནེ་མི་རུག་པ་ལེ་སྤེ་ར་སལ་ཅེས་སི། མ་ནེ་ཀོ་མུ་ནི་ཀེ་ཤན་བོ་ཚང་མའི་སང་एक डॉक्टर के लिए ज़रूरी है। དེ་ནེ་བེག་གྲའུན་ནང་ཧ་གོ་ཛད་ཅེས། ཁོ་བེག་གྲའུན་ཁ་སྐལ་ང་ཏང་བསོད་བདེ་ཅན་ནོག་ལེ། ལ་དྭགས་ཆུང་ངུན་ཇ་ག་ཞིག་ཨིན་ནོག། ཁོང་सोशल बैकग्राउंड भी आप समझ सकते हो, आप इकोनॉमिक बैकग्राउंड भी समझ सकते हो, है ना? དེ་བོ་ཚང་མ་ལེ། དེ་ནེ་ཡུལ་ལི་ཁོ་རང་སྤེར་ན་ལེ། བྱང་ཐང་ཡོང་ནོག་ལེ། ནུབ་ར་ཡོང་ནོག་ལེ། ཟངས་དཀར་ཡོང་ནོག། ཀར་གིལ་ཡོང་ནོག། ཚང་མ་ཇ་ག་སོ་སོ་ནོག་ལེ། उनकी कल्चर थोड़ा सा वेरिएबल है। དེ་བོ་ཚང་མ་ང་ཏང་ཧ་གོ་ཛད་ན་ཤ་ངའི་བསམ་པའི་ནང་བེག་གྲའུན་ཧ་གོ་ཛད་ཅེས་མ་ཁག་ཅན་འདུག་ལེ། ད་ང་ཙ་པིག་ཤིག་ཕན་ཐོགས་དེ་བོ་འདུག་ཇུ། དེ་ཟ་ནི་ཆུང་དུས་ནེ་ཕར་ལ་ཨིན་ན་ས་ཀྱ་དེ་ཀ་ལྡན་དེ་ནོག། ཡོན་ཏན་ཨིན་ན་ས་ཀྱ་དེ་ཀ་ཏག། ཕ་མའི་སྲལ་སྐྱོང་ཨིན་ན་ལ་དྭགས་སི་མ་ཧོལ་ལེ་ན་འདུག་སྟེ་ནོག་ལེ། ལ་སང་དེ་ན་ཙོགས་ཐོབ་ཐང་བང་དེ་ན་ཙོགས་ཤིག་ཡ་སོང་སྟེ་ནོག། དེ་བཞག་སྟེ་མང་རིག་ཧ་གོ་སྟེ་ནོག་ཡ་ལེ། དག་ས་ཕྲུ་གུན་ལ་སྐྱིད་པའི་དུས་སི་ནང་ལུས་ཏེ་ནོག་ལེ། དེ་སྐྱིད་པའི་ནང་ང་སྡུག་པོ་མ་ནེ་ཐོང་ང་མ་ནོག་ལེ། ཁོང་ང་དེ་ཐོང་ངོས་སུ་མེད་པས། ཏེ་བང་ཡང་ཨི་ཟུག་ཅ་ནོག་ལེ། ཏེ་ནེ་མི་གུན་ལ་ཧ་གོ་མ་ནོག། དག་སེ་ཀལ་ཅར་སྤེར་ན་ལེ་ཆེན་མོ་ཞིག་སྐྱོད་ན་ཟེར་ནོག་ལེ། ཏེ་ནོ་མོ་ལེ་བེ་ང་ལྟ་མ་ལྟས། ཨི་ནོ་ནོ་ལེ་བེ་ང་བདེ་མོ་ཅོས་ཏེ་སྤེ་ར་མ་བཏངས། སྤེ་ར་བཏང་ན་ཕེད་ཅིག་ཨང་རེ་ཟི་ན་བཏངས། ཕེད་ཅིག་ཨུར་དུ་ན་བཏངས་པ། ཡུ་རིན་ལ་སོང་ཟེར་ན་ཅི་གོ་ནོག་ལེ། མང་པོ་མོལ་དུག། ང་ཞི་སི་ཊར་མོལ་དུག། ཡུ་རིན་མ་མོལ་ལང་སྐུ་མདུན་ཆབ་མོལ་ལང་ཆབ་བང་ཧ་གོ་མི་རུག་ཁ་ཅིག་ག་ལེ། མི་སང་མ་ཟེར་ན་ཧ་གོ་མི་རུག་ལེ། སྐྱག་པ་ཨལ་ཅིན་ཟེར་གོ་དུག་ལེ། ये प्रॉब्लम है लैंग्वेज का जी। किस लेवल पे आप बात कर रहे हो, you have to understand all this. ये इम्पोर्टेंट है। वो कम्युनिकेशन མ་ཟ་རུ་རི་ནོག་ལེ། མ་ནེ་50% of the problem བོ་ཁོ་རང་བོ་ཏེ་ནེ་ཀ་ སོར་ཊ་ཨའུཊ་ཆ་རུག་ལེ། ཏེ་ནེ་ཨ་ནེ་ལེ་དག་ས་ཉེ་རང་ཟུར་ལ་བཞེངས་ཏེ་ནོག། སྐྱོད་པ་སྔན་ལ་ཉེ་རང་ཕྱག་ལས་མཛད་ཙ་ན་མ་བི་ཟི་བཞུགས་ས་ཀྱག། སྐྱོད་པ་ཏེ་ནེ་དང་དེ་རིང་ཡང་ཉེ་རང་ཌེ་ལི་རུ་ཊིན་མོ་ཀ་ཟུག་ཅིག་ཡོད། ཏེ་ཡོད་ང་ཞ་ཙ་པིག་ཞིག་ཞུ་ན་ན། ཁམས་པ་ཏང་གི་ཀོ་ལེ་ཡང་ཚེ་ཅོ་དེ་ལེ་ཁྱུད་ཁན་བོ་ལེ། ནང་ལས་མ་ནེ་ཅོ་མེད་ཅེ་ཞུ་ན་ང་ཆུང་ནེ་ཕ་ལ་ཟ་ཅེ་ཞིག་མ་ནེ་སྐོལ་ཅེས་མ་ལབ་སེ་ཡ་ལེ། ཤེས་ཤེས་སད་ང་ཏེ་ཟུག་རེ་ཆ་པ་ཆོ་བེ་རེ་ལེ། མ་གར་ཏེ་བོ་ཡང་ཁམས་པའི་ནང་མི་མང་པོ་སོང་པ་སང་ཏེ་བོ་ཉན་ན་མེད་ཡ་ལེ། ཏེ་བོ་ཅོ་ཅ་ལག་རེ་ཁྲུད་ཅུ། ཁྱིམ་སར་དུ་ཨད་ལེ། ཏེ་ནེ་ཚ་སི་ན་ལས་ཅོ་ཅུ། ཅུ་ལི་ཀུ་ཤུ་སྐམ་ཤུག་ཅེས་ལེ། མར་ནག་གི་ནང་སི་གུ་ཚང་མ་སོར་ཅོ་ཅེས་ལེ། མངར་མོ་ཁན་ཏེ་ནང་ཏེ་ཚང་མ་ཁན་ཏེ་བོ་སོ་སོ་མངར་མོ་སོ་སོ། ཏེ་ནེ་རང་འོ་སྡོམ་མི་ནང་བཞིན་ལ་ཁམས་པའི་ནང་ཏེ་བོ་ཌིས་ཊི་བིའུཊ་ཅོ་ཅེས་པོ་ལེ། ཏེ་ཟུག་ཞིག་མ་ནེ་ཆང་ཆུང་ནི་ལས་ཅོ་དུག་མ་ནེ་དུག་མ་ཟ་སང་ལེ། ཀ་ས། གལ་ཏེ་ཉེ་རང་ཌོག་ཊར་ཞིག་མ་གྱུར་པིན་ན་ཏེ་ནེ་ཉེ་རང་ཡང་ཀ་པྲོ་ཕེ་ཤན་མ་ཉེ་རང་ཅུས་ཟ་ཅེ་རག་ཡང་ཅི་ཕེ་ལེ། ང་ཨི་ཟུག་གོ་མིའུ་ཟིག་མ་བདེ་མོ་ཚོར་རག། མ་བདེ་མོ་ཚོར་རག། ཨིན་ནང་ཏེ་ཟ་ནེ་སྐབས་ཡོད་མེད་པིན། ད་མ་རྡུང་ཅེས་སང་བུ་མོ་ལ་ཏེ་ནང་ནེ་ཡང་ལེ་བུ་ཚ་བོ་ད་མ་འཇིག་ཟུར་ནེ་ཏུ་ཨ་ནོག། ཨེ་མ་ལ་ལིང་བུ་ཨ་ནོག་ལེ། ཁྲིམས་ཟ་དུག་མི་རུག་ལེ། ཏེ་ནེ་བསམ་པའང་མ་སོང་ལེ་སྐབས་མེད་པེ་ལེ་མ་ནེ་ཊི་ཅེས་ཡང་སྤེ་ར་ཧེ་མ་དང་མ་ཅོས་པིན་ཀ་ས། ཨིན་ནང་ཨི་བོ་ཅོན་བསམ་ཅེས་ཤིག་མ་ནེ་ང་ཡང་བསམ་པ་ཞིག་མ་ནེ་ཡོང་མ་འོངས་ལེ། སོ་དེ་ཏེ་བོ་སོང་ལེ་ཨི་བེ་ན་ལེབ་སོང་། ང་ཐ་དད་པིན་ཨིན་ན་ཀ་ས་ཏེ་ན་མ་ནེ་མེད་པིན། ཏེ་ནེ་ཨ་ནེ་ལེ་ང་ཏང་དག་ས་ཨེ་ལོ་པེ་ཐི་མན་པ་ཏེ་ནེ་ང་ཏང་དག་ས་གསོ་བ་རིག་པ་ཏེ་ནེ་ཨམ་ཆི་སིས་ཊམ་ཡོད་དོ་ནོག། སྐྱོད་པ་ཉེ་རང་པར་སྤེག་ཊིབ་ནང་ཀོ་ཏེ་ནེ་ཨམ་ཆི་སིས་ཊམ་མོ་ཏེ་ནེ་བུ་མོ་ནི་ཟུར་མོ་སེལ་ཅེས་སི་ཕིའ་ཙམ་ཞིག་སག་སེས་ཕུལ་ཉེ་རང་མཐོང་དུག། ཨམ་ཆི་གི་ནི་རོལ་མ་ཧྲན་ཏེ་དུག་པི་རི་ཝེན་ཊིབ་ནང་ལེ། ཀ་ས། ད་ཁོང་ནི་ཅི་ཏོང་ཤོད་ན་ལེ་མེ་ཞིག་ས་ལེ་ཀྲོ་ནིག་ཅོན་བོར་པ་སང་ལེ། For example, cholecystitis होगा, མེ་ས་ལ་ནོག་གྲོད་པ་ཟུར་མོ་རག་ཟེར་ན་ལེ། གོ་ཙག་ཅིག་ཡོད་ན हो सकता है ब्रेन में कुछ हो। ཏེ་ཟུག་རེ་ས་ལེན་བོར་པ་མ་ནེ་ཅང་ཁོང་ནི་ནོག་སན་མི་རུག་ཡ་ལེ། མ་གར་ཨི་ཟུག་ཅ་ལག་ཁ་ཅིག་གི་ཌི་ལེ་ཅོ་ཅེས་པེ་ chronic बन जाता है। एपेंडिसाइटिस ཡོད་ན་ལེ། उसको तो इमरजेंसी है ना वो सारा कुछ। For example, APH ཡོད་ན་ལེ། ཀ་བེ་ན་བི་ལི་ཌིང་ཆ་ནོག་ལེ། या ऑब्स्ट्रक्टेड लेबर होगा, ट्रांसवर्स लाई होगा। ཁོང་ལ་ཏེ་བོ་ངའི་མདང་ཨམ་ཆི་གུན་ནི་ང་བོ་ད་ཛ་ད་རག་ང་སོང་པིན་ན་ར་ལེ། མ་གན་ཊ་3 ཁོང་ནི་སྤེ་ར་མང་པོ་དྲིས་ལེ། ཏེ་བོ་མ་བདེ་མོ་ཏེ་བ་སོང་ལེ། पहली बार ཨི་དག་ས་ལེ། ཨ་ར་ཡོད་པ་ CIBS ན། ཏེ་ན་ང་སོང་པ་སང་ལེ། ཁོང་ནི་འོ་ཏེ་ཀོ་སི་ཅན་ཅོ་རག་ངས་ཟེར་པིན་ཉེ་རང་འོ་ནི་རོལ་མ་ཧྲན་ཏེ་དུག། ཏེ་ཁ་སྐར་བུ་མོ་མང་པོ་དུག། ཏེ་ན་ཇོ་མོའང་དུག་ལེ། ཉེ་རང་འོ་ཕྱག་ལས་ཏེ་བོ་མཛད་དགོས་སོག། ཕིལ་ཌི་ནང་སྐྱོད་དེ་ཀམ་སེ་ཀམ་ཨེན་ཊི་ནེ་ཊལ་ཀེར་བོ་ལ་བ་མཛད་དགོས་སོག། ཏེ་ན་ hygiene भी आता, उसमें न्यूट्रिशन भी आता, उसके बाद बेबी की ཨི་ཟུག་གི་གྲོ་ཐ་ནང་བེ་བི་གི་ལའི་ནང་ཨ་ཟུག་གི་པྲེ་ཛེན་ཊེ་ཤན་ཚང་མ་ལེ། For example, transverse lie ཕྲུ་གུ་ཤང་ཀ་ག་ལུས་ཏེ་ཡོད་ན་ཏུས་སི་ཀ་ཀལ་ཅེས་ཟེར་ནོག་ལེ། སྐྱེ་མ་ཐུབ་པ་མ་ནོག། ཨ་མའང་ཤེས་ནོག་ལེ། ཏེ་ཟུག་ཞིག་པོ་ཕྲུ་གུ་མགོ་ལོག་ག་ཡོད་ན་མེད་ཁ་མེད་ཀ་ལ་མཛད་ཅི་ཟེར་ན་མགོ་བོ་མཇུག་པོ་ཐུར་ལ་མགོ་བོ་གྱེན་ལ་ཡོད་ན་ཏེ་ཟུག་ཡེ་ཧ་གོ་བཅུག་སྤིན། ཁོང་ཀོན་ཝིནས་སྐྱོད་ཏིག་སོང་། ངས་ཟེར་སྤིན་ཉེ་རང་ངུན་ལ་ most welcome ཉིས་ཉིས་ཅོས་ཏེ་ང་ཞི་ཀི་ལི་ནིག་ག་སྐྱོད་ན། ཨེག་དོ་ཨེན་ཊི་ནེ་ཊལ་ཡོད་ན་ཀ་ཟུག་སྟ་ཅེས་པོ་ལབ་ཨིན། ཏེ་བོ་དུག་ལེ་བུ་མོ་ལ་ཞུས་པ་ལེ་ཁ་སྐར་ཉེ་རང་སྐྱོད་ད་མཛད། ཏེ་བོ་སྐྱོད་ན་ཨེན་ཊི་ནེ་ཊལ་གི་དོ་རན་ཉེ་རང་འོ་ནི་ཏེ་བོའི་ནང་ང་ཡོང་ཅེས་ཅན་ནི་དགག་བྱ་ཚང་མ་མན་ཁན་ཆ་ཅེས་ཚང་མ་དགག་བྱ་བཏང་ཅེས་སི་སྐབས་དུག་ཟེར་པ་ལེ། ཏེ་བོ་ཨ་ཉེ་རང་ཌོག་ཊར་ཞིག་ཧེལཔ་ནེ་ན་མཛད། ཨི་ཀི་ལི་ནིག་ག་སྐྱོད་ནང་ཨ་ཀི་ལི་ནིག་ག་སྐྱོད་ནང་པྲའི་ཝེཊ་ཀི་ལི་ནིག་ག་སྐྱོད་ནང་ལའི་ནང་པྲེ་ཛེན་ཊེ་ཤན་ནང་ཏེ་ཚང་མ་གོམས་ས་ལ། ཏེ་བོ་སྐྱོད་ཅེས་ཁག་ཅན་དུག། དགག་བྱ་ཏེ་བོའི་ནང་བཏང་ཉན་ནོག། མ་མང་པོ་རོལ་དུག་བསམ་རེ་ཨོབ་སི་ཊེ་ཊྲིག་སི་ནང་ཁ་སྐར། ཉེ་ཞའི་དུས་སི་གཞོན་ནུ་ཁྱོག་ཐོང་དང་མདང་དེ་རིང་གཞོན་ནུ་ཁྱོག་ཐོང་ནང་ན་ཅི་འགྱུར་བ་ཅིག་མཐོང་འདུག་ག་ནས་ལེ་ཉེ་རང་། ཚང་མ་སང་འགྱུར་བ་ཆེན་མོ་ཁང་པའི་ནང་བཞུགས་ས་མི་རུག་ལེ། ཀ་ས། ཧེ་ན། མ་ནི་ཁང་པའི་ནང་ཙམ་ཞིག་ལས་ཤོང་ང་ནོག་ལེ། ཨ་བ་ཨ་མ་ཙ་པིག་ཧར་བི་ཊ་སག་སྟེ་ལག་པ་སྤོས་ཏེ་ལས་ཤིག་ཆགས་ཏེ་ན། ཁང་པའི་ནང་བཞུགས་ཏེ་སྐ་ལས་བར་དོ་ཅི་ཡོད་དེ་वहाँ से स्टार्ट होता है। Charity begins at home. ཁང་པ་से स्टार्ट होता है। ནམ་ཚུགས་པ་ཁང་པའི་ནང་བཞུགས་སེ་དེ་བས་ན་རག་ལས་ཏེ་ནོག་ལེ། ཨེབ་སོ་ལུཊ་མ་ནི་100% ང་ཅན་ཇི་ཡོང་མ་ནོག་ལེ། ན་མི་ན་ཚང་མི་ནོག་ལེ། ཇོའིན་ཕེ་མི་ལི་ཞིག་ཡོད་ཀྱག་ལེ། एक बोले तो दूसरा नहीं सुनता है। ཧེ་ན་དེ་ཟུག་ཆ་ནོག་ཅུ། ད་ངས་བསམ་མ་རག་ཨི་བས་ན་ཕ་མ་གུན་ནི་ཁག་ཅིག་ཚང་མའི་སང་ཁག་ཅན་དེ་བོ་ཡོད་ལེ། ཕ་མ་གུན་མ་ཧྲན་ཏེ་དེ་བས་ཁེར་མཛད་དགོས་སོག། ཨེ་ཇུ་ཀེཊ་སྐྱོད་དགོས་སོག། ལ་དྭགས་པའི་ཨ་མ་ཡང་ལ་དྭགས་པའི་བུ་མོ་ནི་སྐོར་ལ་ཉེ་རང་ཅི་ཐུགས་བསམ་ཅན། ཅིག་ང་ཏང་ལ་དྭགས་པའི་བུ་མོ་ཚང་མ་བུ་ཚ་སང་རྒྱབ་པ་འདུག་ཡ་བུ་ཚ་སང་མགོ་བ་ཆ་རུ་བ་ག་ཟུག་ཅིག་འདུག། ངས་ད་བསམ་མ་རག་བུ་མོ་མ་བསོད་བདེ་ཅན་འདུག་ལེ། མ་བསོད་བདེ་ཅན་ལེ། ཨི་ཟུག་བུ་མོ་གུན་ལ་ཨི་ཟུག་དབང་ཆ་འདུག་ལེ། ཐིག་ནས་ཐལ་ཏེ་ཅི་ཅོ་ནང་རྒྱལ་ལ་ཅོ་ནང་ཅི་ཅོ་ནང་འདུག་ལེ། ད་དེ་ན་བོ་བུ་མོ་གུན་ནི་ཐུགས་བསམ་སལ་ཅེས་སེ་ནོག། མི་འོས་པ་ཀ་བོ་ཆེན། མང་སྟེ་ཨོ་ཝར་ཌུ་མི་ཞུ་ཅེས། ཧེ་ན་ལེ། ཐལ་ཏེ་ཨིན་ཀམ་སེ་ཛྱ་དཱ་ནི་ཀ་ན་ཡོད་མདོག་མི་སྟན་ཅེས་ལེ། དེ་ཕྲུ་གུན་ལ་དེ་བོ་ན་མཉམ་པོ་ལབ་བཞག་ནོག་ལེ། ཨི་ཙམ་ཞིག་མ་ན་ང་ཏང་ཡོང་སྒོ་མེད་ཀྱག་ཧེ། ང་ཏང་ཅོ་གོ་ས་མ་ནོག། པེ་ནེ་ཀ་དར་མ་ན་མ་ཅོ་ཨིན་ཅེས་འདུག་ལེ། ཡ་བཟོ་ང་རེ་ཀ་ན་ཨི་བོ་ཁུར་ཏེ་སོང་སྟེ་ཧོ་ཊེལ་ལ་བཟོ་སོང་སྟེ་ཟ་ནོག་པ་ལེ། འོ་དེ་བོ་མ་ན་མ་འགྲིག་ག་ནོག་ལེ། དེ་ན་ནི་ལེ་ཉེ་རང་ཕེ་མི་ལི་ཧིས་ཊི་རི་ལྟ་ཅིག་མཉམ་པོ་ཉེ་རང་རྒྱལ་རྒྱུད་དེ་ནས་ནང་ཚང་ཅིག་ན་བཞུགས་སེ་འདུག། སྐྱོད་པ་ཉེ་རང་ཕ་མི་སྔན་ལ་ཉེ་ཞའི་ཨ་བ་ལེ་ཡ་གྲེན་ཕ་དར་དེ་ཚང་སྔན་མ་ལ་དེ་ཁོང་ང་ཏང་ལ་དྭགས་བཞེངས་མཁན་ཅིག་ཡིན་ཀྱག། སྐྱོད་པ་ཉེ་རང་དག་ས་ཟུར་ལ་བཞེངས་ཏེ་སྟིང་ན་དེ་ཉེ་རང་དེ་ནས་ཨི་སྲིད་དེ་ན་ཆེན་བསམ་པེག་མ་ན་མ་ཤེས་ས་ན་ལེ། སྲིད་ད་མ་ནེ་ཚང་མའི་སང་ཨ་ཁེ་རི་བོ་ཧེ། སྲིད་ད་ངས་མ་ནེ་མེད་ཁ་མེད་སྲིད་དེ་ན་སྐྱོད་དགོས་མི་རུག་ཡ་ལེ། ང་ཏང་རང་ཉན་མཁན་ཅིག་ཅོ་མཛད་དགོས་སོག་ཡ་ལེ། དེ་ནས་ལེ་དག་ས་ང་ཏང་སྤྱི་ཚོགས་སུ་ལྟ་ཅིག་མཉམ་པོ་དེ་ནས་ཕག་སུལ་སོགས་དེ་ནས་ཆོག་སེམས་ཅོ་ཅེས་སོགས་དེ་ཙོགས་ཀུན་རྒྱ་ཟིན་འདུག། རྒྱ་ཟིན་ཡོད་མཁན་ཙོགས་ཤིག་མཐོང་འདུག། སྐྱོད་པ་ན་དེ་ཕི་ཡ་དེ་ནས་མཁས་པ་ནི་དུའང་ཞུ་འདུག། དེ་ནས་ཇ་ཝན་ཚང་མ་ཡུཐ་ཚང་མ་དེ་ནས་སྲིད་དེ་ན་ཆ་དགོས་ཤེས་ནོག། དེ་འགྱུར་བ་ཁྱོང་ཅེས་སི་ཕི་ཡ། སྐྱོད་པ་དེ་ནས་ཡང་ལོ་གཅིག་ན་དེ་ནས་མི་ཕྱི་མའི་ནི་དུའང་ཟེར་འདུག། སྲིད་པོ་རྒྱ་ལེགས་མ་ནོག། སྲིད་པོ་བཙོག་པེག་འདུག། སྲིད་པོ་ག་ཟིག་གུ་ང་ཏང་བསྟན་འདུག། སྟོན་པ་དེ་ད་ག་ཟུག་ཅེ་ཡུ་ཕིཊ་ཅན་ཉེ་རང་། ཀ་ས། ངས་བསམ་མ་རག་སྲིད་དེ་ན་དེ་ཟུག་མི་ཞིག་སྐྱོད་དགོས་སོག། ཀ་བ་ཟུག་གི་ཅི་ཟེར་ནབས་མེད་མཁན་ཅིག་གཅིག། གཉིས་པ་བོ་དེ་བ་ནོ་ལེ་ཇི་བུལ་ཅིག་ཡོང་དགོས་ས་ནོག་ལེ། འཇིག་རྟེན་གང་མའི་སྐོར་ལ་རྒྱུས་ཡོད་མཁན་ཅིག། མ་ནོ་ལེ་ཇི་བུལ་ནང་ཨོར་པྲེག་ཊི་ཀལ་ཧོ་ན་ཅ་ཡི། ངན་ལ་སྟད་རྒྱལ་ལ་ཅིག། དེ་ནས་གཉིས་པ་བོ་ལེ། ནམ་ཚུགས་པ་ཕྲུ་གུ་ཡོད་མཁན་གུན་ལ་དཀགས་པོ་དེ་བ་འདུག་ལེ། ཡང་ཁོ་རང་ཡང་ལས་ཆེན་མོ་ཞིག་ཡིན་ནོག་ལེ། ཕྲུ་གུ་ལྟ་ཅེས་ནང་དེ་ཚང་མ་ཌིའུ་ཊི་མང་པོ་ཨ་ནོག་ལེ། པོ་ལི་ཊིགས་ཡང་ཡོང་ན་ཨ་བོ་ནེག་ལེག་སོང་ཏན་ཏིག་འདུག་བསམ་མ་རག་ང་རང་བསམ་ཅེས་ལ། मुझे तो नहीं मालूम, या तो इतना बोल्ड होना चाहिए, दुनिया से कोई परवाह नहीं है। དེ་ན་གུན་མ་ན་སྐྱོད་དང་མི་དགོས་སོག་ལེ། ཨབ་ང་ཨི་ཀ་སི་ཊི་ཀ་འདུག་ངས་དེ་བོ་ཅོན་ཟེར་ཏེ་ནང་དག་ས་འོ་དེ་ཚང་མ་དཀགས་པོ་འདུག་ཡ་ལེ། वो नहीं हो सकता है। ཨ་ནི་ལེ་དེ་ནས་གལ་ཏེ་ཉེ་རང་དེ་ལ་དྭགས་སི་ནང་འགྱུར་བ་ཁྱོང་ཅེས་སི་དབང་ཆ་ཅིག་སལ་ན་དེ་ནས་ཉེ་རང་ཨི་ཟུག་འགྱུར་བ་ཅི་ཅིག་ཅི་ཁྱོང་ཅེས་ཟག་ལེ། ང་ཚང་མའི་སང་འགྱུར་བ་ཆེན་མོ་ཚོར་རག་ལེ། ཨི་ཟུག་གི་ཅའིལ་གྲུ་མིང་ལེ། པེ་རེན་ཊིང་ཡིན་ན་ལེ། མ་ནེ་ཕའུན་ཌེ་ཤན་ཡིན་ནོག་ནོ་ཌོག་སབ། ངས་བསམ་མ་རག་ལེ། ནམ་ཚུགས་པ་ང་ཏང་ཕའུན་ཌེ་ཤན་བོ་རྒྱལ་ལ་ཅིག་ལེ་མ་ཅོ་ན་कभी नहीं होगा। ये ज़रूरत है आज यंगस्टर के लिए। खुद को भी सोचो और बच्चों को भी संभालने का मौका दीजिए, उनको आज़ादी दीजिए राइट टाइम पे। ऐसा नहीं कि ཅོ་ན་འགྲིག་ཟེར་ཏེ། हर एक चीज़ का टाइम होता है। སྟིང་མཇུག་པེ་ཀ་དེ་ནས་ཉེ་རང་གལ་ཏེ་ལ་དྭགས་པའི་ཡུཐ་ལ་མེ་སེཇ་ཅིག་དེ་ན་མཉམ་པོ་ལ་དྭགས་པའི་བུ་མོ་ཧུན་ལ་དེ་ནས་གསུམ་པ་ལ་དྭགས་སི་དེ་ནས་ང་ཙོགས་ཇུ་ནི་ཡར་ཌོག་ཊར་ཧུན་ལ་ཉེ་རང་མེ་སེཇ་ཅིག་ཅི་སལ་ཅེས་རག་ལེ། ཡ་ཌོག་སབ་ད་बहुत मुश्किल है। ད་ཚང་མའི་སང་ཡུཐ་ལ་ད་དེ་བོ་ཞུ་ཡིན་ལེ། एक एक कदम फूंक के चलिए, सोच के चलिए। आने वाले टाइम के लिए सोचिए। དག་ས་དག་ས་སྐབས་ཐོག་ཞིག་ཕི་ཡ་སྐྱིད་པོ་ཟིག་ས་མ་མཛད་ཅིག། སྡུག་པོའང་ཡོང་ང་ནོག། གོམས་ཏེ་མཛད་ཅིག་ཅི་མཛད་ནང་ཧ་གོ་སྟེ་མཛད་ཅིག་དེ་བོ་ཅིག་ལེ། བུ་མོ་གུན་ལ་མ་ཧྲན་ཏེ་བུ་མོ་གུན་ལ་རྒྱལ་ལ་འདུག་ལེ། ཅི་ཚང་མ་འདུག་ཡོན་ཏན་ནང་དྲག་པོ་འདུག་ལེ། ཏེ་ན་ཙོགས་ལ་ཀ་ཟུག་བུ་ཚ་གུན་ལ་བུ་མོ་གུན་ལའང་ཕ་མ་ནང་མཉམ་པོ་བཞུགས་ཏེ་ཁོང་ནང་བསྟུན་ཏེ་ཅི་ཞིག་ལ་ཞིག་མཛད་ནང་ཧ་གོ་སྟེ་མཛད་ཅིག། ཅི་ཡ་ཟེར་ན་ཐོ་རེ་ཉེ་རང་ཨ་མ་གྱུར་ཅེས་ཟེར་ནོག། ཐོ་རེ་མནའ་མ་གྱུར་ཅེས་ཟེར་ནོག། ཐོ་རེ་ एक अच्छा सिटीज़न बनना है। ཨ་མའི་པང་པོ་ཁོ་རང་པོ་ཕྲུ་གུའི་ཡུ་ནི་ཝར་སི་ཊི་ཟེར་ནོག། ཉེ་རང་ངོ་ནི་བཞག་སྟེ་ཨོར་ཡང་ཕྲུ་གུ་ཁ་ཅིག་རྒྱལ་ལ་སྐྱོད་ཅེས་ཟེར་ནོག། བུ་མོ་གུན་ད་མ་ཁག་ཅན་འདུག་ལེ། ངའི་ས་མ་རག་མ་ནང་ངི་ཀ་ཙོགས་པོ་བུ་མོ་ཡིན་ཅེས་འདུག། ཀ་ས་ཀ་ས། ཏེ་བོ་ཟག་ལེ། གསུམ་པ་ཌོག་ཊར་གུན་ལ་ཏེ་བོ་ཞུ་ཡིན་ལེ། टाइम का पंक्चुअल रहे, बहुत ज़रूरी है। སི་ནི་ཡར་གུན་ལ་བསྟུན་ན་མཛད་ཅིག། उनके एक्सपीरियंस को करें, शेयर कीजिए। འཛོམས་ཏེ་ཕྱག་ལས་མཛད། ནམ་ཚུགས་པ་ནང་ཅིག་ཡོད་ནང་ཕི་ལོག་ཅིག་ཡོད་ནང་ཅིག་དང་ཅིག་བསྟུན་ཏེ་ལས་མཛད་ན་ཏེ་མ་རྒྱལ་ལ་འགྲུལ་ལ་ནོག་དྲང་པོ་ལེ། བསྟུན་མ་བསྟུན་ན་བིལ་ཀུལ་མི་གཅིག་གཅིག་གི་བསམ་པ་ནང་མི་གཅིག་གཅིག་ལས་པོ་ཀ་རང་ལེབ་བ་མ་ནོག་ལེ། ནམ་ཚུགས་པ་བསྟུན་ཏེ་ཕྱག་ལས་མ་མཛད། ཀ་ས། ཚང་མ་འཛོམས་ཏེ་མཛད་ན་ཆེ་ཆུང་ཅི་ཡོད་ན་སུའི་པར་ནེ་ཁྱེར་ཏེ་ཁེ་ཏོག་བཙུགས་པ་ལེ། ང་ཆེན་མོ་ང་ཆུང་ངུན་ཡོད། ང་མང་ང་ཡོང་ང་ང་ཏེ་ऐसा कोई नहीं है। ཆུང་ངུན་ཅིག་ཀ་ནེ་ཡང་ཉེ་རང་དག་ས་ནིའུ་ཊེག་ནོ་ལོ་ཇི་ཨབ་གེན་ཀར་སག་ཏེ་ཧོ། ཆེན་མོ་ག་ན་མཐོང་ང་ཞེ་ངེ་ཞེ་ཀ་ཟོ་ཅོས་པིན་ཟེར་ཁན་ཅིག་ཀ་ན་ཅིག་དང་ཅིག་ལབ་ཅེས་སོང་མི་ཚེ་ཁོ་རང་ལབ་སྟེ་ཚར་ཅེས་མེད་ཀྱག། ཏེ་ནང་ན་མེ་ཌི་ཀལ་ན་ཀོམ་ཟོ་ཅེས་མ་ཁག་ཅན་ཨིན་ནོག། ཙམ་ཤོད་ན་ཏིས་ཏེ་མཛད་ཙ་པིག་ཞིག་ཡང་བསམ་པ་སལ་ཏེ། འོ་ཏེ་ནང་ནེ་ཌོག་ཊར་གུན་ལ་ human life के साथ डील कर रहे हैं। མ་ཀེར་ཕུལ་དགོས་ས་ནོག་ལེ། ཏེ་ནང་ལ་དྭགས་ཙོགས་གུན་ལ་ཚེ་གཅིག་གཅིག आपने गलत किया या जाने या अनजाने में ཆ་མ་ནོག་ཆ་ད जाने में तो कोई नहीं करता है। लेकिन माने ཙ་པིག་ཅིག་ डाउट होना एकदम कंसल्ट कीजिए, एक दूसरे से पूछताछ करना बहुत ज़रूरी है। टीम वर्क बहुत बढ़िया होना चाहिए। ཀ་ས། मेरे ख्याल में वो उससे आप भी खुश रहोगे, लोगों को फ़ायदा पहुंचाओगे, म्यूचुअल हार्मोनी रहेगा। ཀ་ས། མ་ཁག་ཅན་མཐུན་འབྲེལ་རྒྱལ་ལ། ཀ་ས། ཀ་ས་ནེ་ཏེ་ནེ་ཨ་ནེ་ལེ་ཏེ་ནེ་ང་ཞེ་སྤིག་ལ་དྭགས་ཕྱོགས་ནེ་ཏེ་ནེ་ཉེ་རང་ཨི་ཟུག་དུས་རིན་ཅན་ནེ་ན་དུས་སྐབས་ང་ཞ་སལ་ཅེས་སི་ཕི་ཡ་ཏེ་ནེ་ང་ཞེ་ཕྱོགས་ནེ་ཐུགས་རྗེ་ཆེ་ཇུ་ལེ། ཏེ་ནེ་ཡུ་ཨིན་པིན་ཏེ་ནེ་ཌོག་ཊར་ཚེ་རིང་ལྷ་སྒྲོལ། ཏེ་ནེ་བདེན་པའང་ཏེ་ནེ་ཁོང་མ་དཀའ་ལས་བར་དོ་མང་པོ་ཞིག་བསྣམས་ཏེ་ཏེ་ནེ་ལ་དྭགས་སི་སྤྱི་ཚོགས་ལ་ཞབས་ཏོག་ཞུས་ཏེ་རག། སྐྱོད་པ་ཁོང་སྟན་ཁན་ནི་ཏེ་ནེ་ལམ་མེ་ཀ་ཏེ་ནེ་ང་ཏང་འགྲུལ་ཅེས་སི་བརྩོན་འགྲུས་ཅོ་ཨིན། ཡང་རེ་བ་རག་ཏེ་ནེ་ང་ཏི་ལ་དྭགས་ལ་ཡང་སྐྱིད་པའི་ཉི་མ་ཤར་ཨིན། ཇུ་ལེ།